ܒܫܡܐ ܕܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܝܐ ܡܪܝ ܡܫܝܚܐ، ܦܬܘܚ ܠܥܝܢܬ̈ܐ ܕܠܒܢ ܫܡܥܚ ܗܡܙܡܢܘܟ ܘܦܪܡܚ ܘܡܟܡܠܚ ܠܪܙܝܘܟ ܒܗܝ ܬܘܬܒ̈ܐ ܝܘܚ ܓܘ ܕܐܗܐ ܐܪܥܐ. ܠܐ ܛܫܬ ܦܘܩܕܢܘܟ ܡܢܢ، ܐܠܐ ܦܬܘܚ ܠܥܝܢܬ̈ܢ ܕܩܒܠܚ ܠܥܓܒ̈ܐ ܕܫܪܥܬܘܟ. ܗܡܙܡ ܥܡܢ ܡܢܕܝܢ̈ܐ ܛܫܝ̈ܐ ܘܪ̈ܙܢܝܐ ܕܥܩܠܕܪܘܬܘܟ ܕܐܠܘܟ ܡܘܬܒܐ ܝܘܚ ܗܝܒܝܢ ܝܐ ܐܠܗܢ، ܩܕ ܒܗܪܢܬ ܠܪܥܝܢܢ ܘܦܪܡܝܬܢ ܒܒܗܪܐ ܕܝܕܥܬܘܟ، ܕܠܐ ܐܚܟܝ ܡܩܪܒܚ ܘܡܕܩܪܚ ܠܐܢܝ ܡܢܕܝܢ̈ܐ ܕܦܝܫܐ ܝܢܐ ܟܬܝܒ̈ܐ، ܐܠܐ ܕܡܟܡܠܚ ܠܗܘܢ. ܩܕ ܒܩܪܝܬܐ ܠܚܝ̈ܐ ܘܡܬܠܐ ܕܩܕܝܫ̈ܐ ܠܐ ܚܛܚ، ܐܠܐ ܕܐܢܝ ܦܠܚܝ ܩܐ ܚܕܬܬܢ، ܒܗܪܢܬܢ، ܩܕܫܬܢ، ܩܐ ܦܘܪܩܢܐ ܕܓܢܬܢ ܘܝܪܬܘܬܐ ܕܚܝ̈ܐ ܐܒܕܝܢܝ̈ܐ، ܕܐܢܬ ܝܘܬ ܒܗܪܢܢܐ ܕܐܢܝ ܕܚܝܝ ܒܚܫܟܐ، ܘܡܢܘܟ ܟܐ ܦܠܛ ܟܠ ܡܢܕܝ ܛܒܐ ܘܟܠ ܕܫܢܐ، ܝܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܕܡܪܝܐ ܠܟܠܘܟܘܢ، ܐܚܘܢܘ̈ܬܝ ܘܚܬܘ̈ܬܝ ܡܘܚܒ̈ܐ ܒܡܪܢ، ܩܒܘܠܘܟܘܢ ܝܘܢ ܪܒܐ ܒܫܝܢܐ. ܪܚܡܐ ܕܐܠܗܐ ܗܘܝ ܥܡܘܟܘܢ، ܫܦܩܬܗ ܘܒܘܪܟܬܗ ܘܚܢܢܗ ܘܢܛܘܪܘܬܗ ܕܡܪܝܐ ܐܠܗܐ ܗܘܝܐ ܥܡܢ ܐܡܝܢܐܝܬ ܓܘ ܕܐܢܝ ܥܕܢܬ̈ܐ، ܐܢܝ ܝܘܡܢ̈ܐ ܒܪܝܟܐ ܕܡܩܪܘܒܐ ܝܘܚ ܨܘܡܢ، ܨܠܘܬܢ، ܒܥܘܬܢ، ܦܪܦܠܬܢ، ܕܐܠܗܐ ܦܚܠ ܓܢܗܢ ܘܚܛܝܬܢ، ܕܥܒܕ ܪ̈ܚܡܐ ܐܠܢ ܘܡܩܪܒ ܠܢ ܕܗܘܚ ܗܕܝܪ̈ܐ ܕܩܒܠܚ ܠܕܗܘ ܙܘܝܚܐ، ܠܕܗܘ ܥܐܕܐ ܩܕܝܫܐ ܕܩܝܡܬܐ ܕܦܪܘܩܢ ܝܫܘܥ ܡܫܝܚܐ ܓܘ ܕܐܗܐ ܥܕܢܐ ܕܝܘܚ ܡܗܕܘܪܐ ܓܢܢ. ܐܗܐ ܫܒܘܥܐ ܬܪܝܢܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ، ܝܕܥܢ ܕܥܒܝܪܐ ܝܘܚ ܓܘ ܕܐܗܐ ܟܘܬܫܐ، ܐܝܟ ܕܗܘܡܙܡ ܡܠܝܘܬܐ ܗܘܡܙܡ ܠܢ ܒܣܘ، ܕܥܒܝܪܐ ܝܘܚ ܓܘ ܕܐܗܐ ܟܘܬܫܐ ܘܐܦ ܐܚܢܢ ܓܘ ܒܪܝܐ ܕܓܢܢ ܥܒܝܪܐ ܝܘܚ ܒܚܝܠܐ ܕܡܪܢ ܝܫܘܥ ܡܫܝܚܐ، ܐܚܟܝ ܒܡܗܕܝܢܘܬܐ ܕܡܪܢ ܝܫܘܥ ܡܫܝܚܐ، ܡܗܕܝܢܘܬܐ ܕܪܘܚܐ ܕܩܘܕܫܐ، ܐܘܦ ܙܐ ܒܗܝܪܬܐ ܘܒܚܠܡܬ ܕܡܠܐܟ̈ܐ ܕܡܪܝܐ ܕܟܐ ܥܒܕܝ ܚܠܡܬ ܩܬܢ، ܕܓܘ ܕܐܗܐ ܐܓܘܢܐ ܥܒܝܪܐ ܝܘܚ، ܕܐܠܗܐ ܒܨܘܪܝܬܢ، ܙܒܘܢܘܝܬܢ، ܚܛܝܬܢ، ܢܙܢܘܝܬܢ، ܒܝܫܬܢ، ܚܠܛܢܝܘܬܢ ܟܠܗ، ܕܓܠܝ ܠܗܘܢ ܩܬܢ، ܐܢܝ ܕܒܝܕܥܝܐ ܝܘܚ ܘܐܢܝ ܕܠܐ ܝܘܚ ܒܝܕܥܝܐ، ܕܫܪܚ ܠܗ ܓܢܢ ܡܢܗ ܐܚܘܢܘ̈ܬܝ ܚܬܘ̈ܬܝ، ܕܗܘܚ ܡܐܢ̈ܐ ܕܟܝ̈ܐ ܒܐܝܕܐ ܕܐܠܗܢ ܣܓܝܕܐ، ܕܗܘ ܡܦܠܚ ܠܢ ܩܐ ܚܩܪܐ ܘܪܘܡܪܡܐ ܕܫܡܗ ܩܕܝܫܐ. ܩܐ ܕܐܢܝ ܕܝܢܐ ܡܩܪܘܒܐ ܨܘܡܐ، ܐܠܗܐ ܩܒܠ ܠܨܘܡܐ ܕܟܠܘܟܘܢ، ܡܪܝܐ ܫܡܥ ܒܥܘܝܬܘܟܘܢ، ܨܠܘܬܘܟܘܢ، ܠܐ ܡܢܫܚ ܐܝܟ ܕܐܡܝܪܐ ܝܘܚ، ܠܐ ܐܚܟܝ ܨܘܡܐ ܡܢ ܦܘܡܐ، ܐܝܢܐ ܨܘܡܐ ܡܢ ܪܥܝܢܐ، ܨܘܡܐ ܡܢ ܦܘܠܚܢܢ، ܨܘܡܐ ܡܢ desires ܕܓܢܢ، ܪܙܝܐ ܕܓܢܢ، ܨܘܡܐ ܡܢ ܫܗܘܬܝܬ̈ܐ ܕܓܢܢ ܗܘܚ ܐܚܘܢܘ̈ܬܝ ܚܬܘ̈ܬܝ ܒܕܐܗܐ ܥܕܢܐ، ܕܗܘܚ attentive، ܩܕ ܗܘܚ ܪܘܚܢܐܝܬ ܒܘܫ ܙܘܕܐ ܪ̈ܥܝܫܐ ܘܥܝܪ̈ܐ، ܕܫܡܥܚ ܠܗܡܙܡܢ ܕܐܠܗܐ، ܫܡܥܚ ܠܩܠܐ ܕܐܠܗܐ ܕܗܡܙܡ ܡܢܢ، ܕܗܘ ܩܘܠܐ ܝܗܒܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ. ܟܠ ܡܢܕܝ ܒܚܝܠܐ ܕܝܗ ܡܪܢ ܝܫܘܥ ܡܫܝܚܐ ܐܡܝܪܗ ܩܐ ܬܠܡܝ̈ܕܐ، ܐܢܐ ܝܘܢ ܓܦܬܐ، ܐܚܬܘܢ ܝܬܘܢ ܦܐܘܢ̈ܐ، ܐܚܬܘܢ ܐܣܪܝܬܘܢ، ܕܠܐ ܕܝܝ ܠܐ ܡܨܝܬܘܢ. ܐܚܢܢ ܙܐ ܒܕܗܝ ܗܝܒܝ، ܒܕܗܝ ܒܣܬܝܘܬܐ، ܒܕܗܘ ܚܬܝܬܘܬܐ، assurance، ܩܕ ܐܝܬܠܢ ܚܝܠܐ ܡܢ ܡܪܝܐ ܡܫܝܚܐ ܥܒܪܢ، ܩܕ ܓܠܒܚ ܠܕܐܗܐ ܣܛܢܐ، ܠܕܐܗܐ ܕܫܡܢ، ܕܕܟܚ ܠܗܘܢ ܚܝܠܢ ܬܚܡܢܝܬܢ، ܘܡܢܕܝ ܕܐܝܬܠܢ ܕܡܩܪܘܒܐ ܝܘܚ ܩܐ ܐܠܗܐ ܟܠ ܚܕ، ܕܐܡܝܪܗ ܡܪܝܐ ܡܫܝܚܐ، ܛܠܘܒܘܢ ܦܐܫ ܝܗܒܐ ܐܠܘܟܘܢ، ܬܩܬܩܘܢ ܦܐܫ ܦܬܝܚܐ ܐܠܘܟܘܢ، ܛܥܝܡܘܢ ܒܬ ܡܫܟܚܝܬܘܢ ܒܪܙܝܐ ܕܐܠܗܐ. ܕܐܗܐ ܥܕܢܐ ܐܠܗܐ ܝܗܒܠ ܠܘܟܘܢ ܚܝܠܐ ܕܟܠܚ ܒܘܫ ܙܘܕܐ ܡܣܝܒܪܢܘܬܐ ܘpatience، ܘܡܪܝܟܬܐ ܕܒܝܢܐ ܗܘܝ ܠܢ، ܕܓܘ ܟܠ ܓܘܪܒܐ ܕܥܒܪܚ ܐܚܘܢܘ̈ܬܝ ܚܬܘ̈ܬܝ، ܕܝܕܥܚ ܕܡܪܝܐ ܡܫܝܚܐ ܡܪܚܡܢܐ ܝܠܗ، ܒܐܡܪܐ ܝܠܗ ܡܪܝ ܦܘܠܘܣ ܫܠܝܚܐ ܓܘ ܪ̈ܗܘܡܝܐ ܩܦܠܐܘܢ 8 ܓܪܓܐ ܕ1، ܒܐܡܪܐ ܒܣ ܐܕܝܐ ܠܝܬܢ ܐܚܪܢܐ ܓܢܗܐ، ܠܝܬܢ ܓܢܗܐ ܩܐ ܕܐܢܝ ܕܝܢܐ ܒܡܫܝܚܐ، ܐܝܢܐ ܠܐ ܝܢܐ ܒܚܕܪܐ ܒܒܣܪܐ. ܐܗܐ ܚܒܪܐ ܚܙܝܡܘܢ ܓܘ ܕܐܗܐ ܟܬܒܐ، ܚܕܟܐ ܐܝܬܢ، ܠܐ ܝܕܥܢ، ܐܝܬܢ ܚܕܟܡܐ ܡܢܕܝܢ̈ܐ ܕܠܐ ܝܢܐ ܐܝܟ ܕܝܠܗ ܕܦܝܫܐ ܝܢܐ ܟܬܝܒܐ، ܚܘܫ ܐܡܪܢ ܗܪ ܗܕܟܐ ܡܢ mistranslations ܗܘܝ، ܐܢ ܐܙܠܚ ܪ̈ܗܘܡܝܐ ܩܦܠܐܘܢ 8، Romans chapter 8, verse 8, verse 1، ܩܦܠܐܘܢ ܩܕܡܝܐ ܒܐܡܪܐ، ܡܢ ܐܕܝܐ ܠܝܬ ܕܝܢܬܐ ܠܕܐܢܝ ܕܝܢܐ ܒܝܫܘܥ ܡܫܝܚܐ ܐܚܟܝ، ܐܝܢܐ ܠܐ، ܩܕܚ ܐܢܝ ܡܗܢ̈ܐ، ܐܢܝ justifications، ܩܕ ܐܢܐ ܗܡܘܢܢ ܒܡܫܝܚܐ ܟܘܡܐ ܕܥܒܕܢ، ܐܚܪܢܐ ܐܢܐ ܗܘܡܢܢ ܒܡܫܝܚܐ، ܠܐ. ܐܗܐ ܓܪܓ ܗܘܐ ܓܪܓܐ ܘܫܚܠܘܦܢ ܐܚܘܢܘ̈ܬܝ ܚܬܘ̈ܬܝ ܒܪܨܨ ܝܐܡܪܝ ܒܩܠܡܐ. ܡܢ ܐܕܝܐ ܠܝܬ ܚܝܒܘܬܐ ܠܐܢܝ ܕܠܐ ܚܕܪܝ ܒܦܓܪܐ ܕܝܢܐ ܒܝܫܘܥ ܡܫܝܚܐ. ܠܐ ܚܕܪܝ ܒܦܓܪܐ. ܠܐ ܝܠܗ ܐܚܟܝ ܗܘܡܢܝ ܐܢܐ ܕܝܫܘܥ ܡܫܝܚܐ ܝܘܢ، ܐܝܢܐ ܒܥܝܢ ܒܦܓܪܐ ܙܐ، ܠܐ، ܚܕܪܝ ܒܪܘܚܐ. ܝܥܢܝ ܚܘܫ ܡܬܢܐ ܦܫܝܛܐܝܬ، ܐܢܝ ܕܝܢܐ ܗܘܡܢܐ ܒܡܫܝܚܐ، ܥܡܝܕܐ ܒܫܡܐ ܩܕܝܫܐ، ܩܘܒܠܐ ܐܝܟ ܡܪܝܐ ܡܫܝܚܐ، ܢܛܪܢܐ ܕܦܘܩܕܢ̈ܐ، ܡܚܒܢ̈ܐ، ܕܠܐ ܚܕܪܝ ܐܚܪܢܐ ܒܒܣܪܐ، ܝܥܢܝ ܠܐ ܫܗܘܬܝܬ̈ܐ ܕܒܣܪܐ ܟܠܗ ܗܘܝ ܓܘ ܬܚܡܢܬܐ ܕܝܗ. ܠܐ، ܐܝܬܢ ܡܢܕܝܢ̈ܐ ܕܒܣܪܐ ܣܢܝܩܐ ܝܘܚ، ܐܝܟ ܕܝܠܗ ܡܪܢ ܝܫܘܥ ܡܫܝܚܐ ܒܐܡܪܐ ܬܫܒܘܚܬܐ ܠܫܡܗ، ܡܐܟܘܠܬܐ ܠܒܝܫܬܐ، ܐܢܝ ܟܠܗ. ܐܝܢܐ ܠܐ ܝܠܗ ܐܚܟܝ ܐܝܢ، ܠܐ ܝܠܗ ܐܚܟܝ ܒܐܟܠܐ ܚܕ ܡܢ ܕܐܝܢ. ܘܐܢ ܓܘ ܕܗܝ ܐܚܘܠ ܕܝܠܗ ܓܘ ܕܐܗܐ ܟܘܬܫܐ ܕܪܩܘܒܠ ܕܒܣܪܐ ܦܠܚܐ، ܘܗܘܡܢܐ ܒܡܫܝܚܐ، ܐܢ ܢܦܠ ܠܗ، ܡܢܝ ܒܬ ܡܩܝܡ ܠܗ؟ ܡܪܢ ܝܫܘܥ ܡܫܝܚܐ ܒܬ ܡܩܝܡ ܠܗ. ܠܐ ܐܚܟܝ ܕܗܘܡܢܐ ܝܠܗ ܒܝܫܘܥ ܡܫܝܚܐ ܝܠܗ ܘthat's it، ܐܚܪܢܐ ܟܠ ܡܢܕܝ ܕܥܒܕ ܐܘܢ ܠܝܬ ܠܗ ܓܢܗܐ. ܕܐܟܝ ܐܝܬ ܠܢ ܓܢܗܐ؟ ܐܢܐ ܝܘܢ ܡܗܘܡܢܐ ܒܝܫܘܥ ܡܫܝܚܐ. ܡܪܢ ܝܫܘܥ ܡܫܝܚܐ ܕܘܠܗ ܡܘܠܦܐ ܩܬܝ ܩܐ ܛܘܦܣܐ، ܝܘܡܐ ܕܥܒܪ ܓܘ ܡܬܝ ܒܩܪܝܐ ܝܘܚ ܗܘܐ ܓܘ ܪܙܐ ܩܕܝܫܐ، ܒܐܡܪܐ ܝܠܗ، ܝܗܒܠܗ ܛܘܦܣܐ ܕܚܕ ܡܠܟܘܬܐ ܕܫܡܝܐ ܝܠܗ ܠܚܕ ܓܒܪܐ ܡܠܟܐ ܕܐܬܐ ܠܗ ܫܩܠ ܕܝܢܐ. ܡܢ ܚܕ ܪܓܐ ܕܝܢܢ̈ܐ ܗܘܐ 10,000، ܐܡܝܪܗ ܙܒܢܘܢ ܒܟܬܐ ܘܒܢܘܢ̈ܐ، ܝܥܢܝ ܒܥܐ ܐܡܪ ܐܚܘܢܘ̈ܬܝ ܚܬܘ̈ܬܝ، ܟܠ ܡܢܕܝ، ܝܥܢܝ ܒܥܐ ܡܚܙܐ ܟܡܐ ܝܠܗ، ܟܡܐ severe ܝܠܗ، ܟܡܐ ܚܪܒܐ ܝܠܗ، ܚܘܫ ܐܡܪܚ ܗܕܟܐ، ܕܗܘܝ ܠܘܟ ܕܝܢܐ ܟܣ ܐܠܗܐ، ܝܥܢܝ ܚܛܝܬܢ. ܚܪܬܐ ܒܐܡܪܐ ܦܪܦܘܠܐ ܝܠܗ، ܒܐܡܪܐ ܫܒܘܩ ܠܝ، ܗܠ ܡܪܝܐ ܚܒܝܢܐ ܐܢܐ ܒܬ ܦܪܥܢܘܟ، ܒܐܡܪܐ ܝܠܗ ܫܒܘܩܢ ܟܠܗ ܕܝܢܘܟ. ܗܪ ܐܘܢ ܒܪܚܫܐ ܝܠܗ ܒܕܒܩܐ ܚܕ ܐܚܪܢܐ ܕ100 ܕܝܢܪ̈ܐ ܗܘܐ ܕܝܢܢܐ، ܒܕܒܩܐ ܒܚܢܩܐ ܒܕܪܝܐ ܓܘ ܕܘܣܟ، ܒܐܡܪܐ ܗܠ ܕܠܐ ܦܪܥܬ. ܚܪܬܐ ܒܫܡܥܐ ܝܠܗ ܡܠܟܐ ܕܝܠܗ ܡܪܢ ܝܫܘܥ ܡܫܝܚܐ ܬܫܒܘܚܬܐ ܠܫܡܗ. ܒܐܡܪܐ ܝܠܗ ܝܐ ܒܝܫܐ، ܐܢܐ ܟܠ ܡܢܕܝ ܩܡ ܫܒܩܢ ܘܛܠܒ ܠܘܟ، ܘܠܐ ܛܠܒ ܠܘܟ ܙܐ ܐܢܐ ܩܡ ܫܒܩܢ ܟܠ ܡܢܕܝ. ܠܐ ܝܗܘܐ ܨܦܝܝ ܐܘܦ ܐܢܬ؟ ܫܩܘܠ ܕܪܝܡܘܢ ܐܚܪܢܐ، ܒܐܡܪܐ ܝܠܗ ܓܘ ܒܪܝܐ، ܓܘ ܚܫܟܐ ܒܪܝܐ، ܗܠ ܬܡܐ ܒܗܘܐ ܒܟܝܐ ܘܚܪܚܟܬܐ ܕܟܟ̈ܐ. ܝܥܢܝ ܡܘ؟ ܝܥܢܝ ܡܪܢ ܗܘܐ ܠܗ ܒܐܡܪܐ، ܘܚܪܬܐ ܒܐܡܪܐ ܝܠܗ، ܗܕܟܐ ܒܬ ܥܒܕ ܒܒܝ ܕܒܫܡܝܐ ܠܕܐܢܝ ܕܠܐ ܥܒܕܝ ܪ̈ܚܡܐ. ܕܝܘܢ ܕܠܐ ܪ̈ܚܡܐ ܒܬ ܗܘܐ ܠܕܐܢܝ ܕܠܐ ܥܒܕܝ ܪ̈ܚܡܐ. ܗܕܐ ܐܢܐ ܗܡܢܢ ܒܡܫܝܚܐ، ܐܝܢܐ ܐܢܐ ܗܝܟ ܥܕܢܐ ܠܐ ܡܨܢ ܥܒܕܢ ܪ̈ܚܡܐ، ܗܝܟ ܥܕܢܐ ܠܐ ܡܨܢ ܦܚܠܢ. ܗܝܡܢܘܬܘܟ ܒܡܫܝܚܐ ܝܠܗ ܒܛܠܬܐ، ܝܠܗ ܡܢ ܕܐܢܝ ܕܡܪܝ ܡܪܝ، ܐܝܢܐ ܠܐ ܝܘܬ ܒܥܒܕܐ ܐܝܟ ܕܝܠܗ ܡܫܝܚܐ ܒܦܩܕܐ ܐܠܘܟ. So ܡܪܝ ܦܘܠܘܣ ܫܠܝܚܐ ܒܥܐ ܐܡܪ ܗܐ، ܒܡܫܝܚܐ ܝܘܚ، ܗܘܡܢܐ ܝܘܚ ܒܡܫܝܚܐ، ܨܠܝܒܢ ܬܘܢܕܠܗ ܝܘܚ. ܕܘܙ، ܗܐ، ܦܝܫܐ ܝܘܚ ܥܡܝܕܐ. ܐܝܢܐ ܓܪܓ ܠܐ ܚܝܚ ܒܒܣܪܐ. ܒܣܪܐ ܒܐܡܪܐ ܝܠܗ، ܠܐ، ܐܢܬ ܕܐܟܝ ܡܟܦܬ ܠܗ ܓܢܘܟ ܩܡ ܕܐܘܐ، ܕܐܟܝ ܫܒܩܬ، ܕܐܟܝ ܦܚܠܬ، ܙܟܪ ܡܘ ܝܠܗ ܥܒܝܕܐ ܒܪܝܫܘܟ، ܒܣܪܐ ܗܕܟܐ ܝܠܗ ܒܐܡܪܐ. ܐܝܢܐ ܠܝܬ ܒܚܕܪܐ ܒܒܣܪܐ، ܒܪܘܚܐ ܒܚܕܪܐ ܝܘܬ، ܒܐܡܪܬ ܠܐ. ܡܪܢ ܝܫܘܥ ܡܫܝܚܐ، ܐܢܐ ܝܘܢ ܚܛܝܐ ܐܬܐ ܠܗ ܡܝܬ ܠܗ ܩܬܝ، ܘܐܗܐ ܥܕܢܐ ܕܨܘܡܐ، ܐܗܐ ܪܘܚܢܝܘܬܐ ܓܪܘܒܐ ܝܘܚ ܡܛܚ ܐܠܗ ܐܚܘܢܘ̈ܬܝ، ܚܬܘ̈ܬܝ. ܕܥܪܚ ܠܦܪܟܣܝܣ ܩܦܠܐܘܢ ܕ9، ܡܢܕܪܫ، ܟܠܝܐ ܝܘܚ ܗܘܐ ܠܓܪܓܐ ܕ9، ܕܗܘܡܙܡ ܠܢ ܚܕܟܡܐ ܒܣ ܕܫܐܘܠ ܗܕܝܐ، ܡܪܢ ܒܬܦܩܐ ܝܠܗ ܒܝܗ، ܘܡܪܢ ܝܗܒܐ ܝܠܗ ܦܘܩܕܢܐ، ܝܢ ܝܗܒܐ ܝܠܗ instructions، ܡܘܕܝ ܥܒܕ ܫܐܘܠ. ܓܪܓܐ ܕ4، 5، ܩܡܘܕܝ ܡܪܝ ܠܘܩܐ ܡܕܟܘܪܐ ܝܠܗ ܐܗܐ ܫܐܘܠ؟ ܩܡܘܕܝ ܐܗܐ ܩܘܡܬܐ ܕܫܐܘܠ؟ ܐܚܢܢ ܗܕܐ ܒܝܕܥܬܚ، ܗܐ، ܐܠܗܐ ܦܠܚ ܠܗ ܐܚܪܢܐ، ܡܪܝ ܦܘܠܘܣ ܫܠܝܚܐ ܟܬܒ ܠܗ ܚܕ ܣܗܡܐ ܓܘܪܐ ܕܟܬܒܐ ܕܚܕܬܐ، New Testament، ܡܪܝ ܦܘܠܘܣ ܫܠܝܚܐ. ܐܝܢܐ ܪܒܐ ܐܚܪ̈ܢܐ ܦܠܝܚܐ ܝܢܐ. ܩܘܪܢܝܠܝܘܣ، ܠܐ ܝܗܘܐ ܐܘܦ ܐܘܢ ܕܗܘܡܢܗ، ܐܘܦ ܐܘܢ ܐܪܘܢܐ ܝܗܘܐ ܘܐܘܢ ܟܠܗ ܒܝܬܘܬܐ، ܠܝܕܝܐ. ܠܐ ܝܠܗ ܐܘܦ ܐܢ ܐܚܟܝ ܚܕ ܡܢܕܝ ܙܥܘܪܐ ܝܢܐ ܒܝܫ ܟܬܝܒܐ، ܐܝܢܐ ܫܐܘܠ ܒܘܫ ܙܘܕܐ ܩܘܡܬܐ ܕܝܗ ܒܟܬܒܐ ܝܠܗ ܐܚܘܢܘ̈ܬܝ ܚܬܘ̈ܬܝ، ܝܗܘܐ ܡܢ ܣܒܒ ܐܙܠܚ ܩܪܚ ܦܝܠܝܦܣܝ̈ܐ، ܐܢܐ ܐܡܪܢܘܟܘܢ ܡܢ ܩܕܡ ܓܘܒܢܘܟܘܢ، ܩܕ ܚܙܢ ܐܚܪܢܐ ܒܓܢܘܟܘܢ ܒܬ ܦܣܪܝܬܘܢ ܠܗ، ܝܕܥܝܬܘܢ ܠܗ، ܝܢ ܓܪܓ ܗܠܐ ܒܘܫ ܙܘܕܐ ܕܡܢܗܪܢ ܒܘܬ ܕܝܗ. ܚܙܝܡܘܢ ܚܘܫܘܢ Philippians، ܦܝܠܝܦܣܝ̈ܐ ܩܦܠܐܘܢ 3 ܓܪܓܐ ܕ1 ܗܠ 6، ܓܢܗ ܝܠܗ ܒܐܡܪܐ ܡܪܝ ܦܘܠܘܣ ܫܠܝܚܐ، ܚܙܝܡܘܢ. ܒܐܡܪܐ ܐܕܝܐ ܐܚܘܢܘ̈ܬܝ ܚܕܝܡܘܢ ܒܡܪܢ، ܠܐ ܣܩܕܢ ܟܬܒܢ ܗܪ ܐܢܐ ܡܢܕܝܢ̈ܐ ܐܠܘܟܘܢ، ܣܒܒ ܡܪܐ ܕܝܘܬܪܢܐ ܐܠܘܟܘܢ. ܚܙܝ، ܗܪ ܐܢ ܡܢܕܝܢ̈ܐ ܒܟܬܒܢ ܩܬܘܟܘܢ. ܚܕܝܡܘܢ ܒܡܪܢ، ܪܒܐ ܓܗ̈ܐ ܟܐ ܐܡܪܢ، ܕܐܝܓܗ ܕܚܕ ܐܢܫܐ ܒܐܡܪܐ ܝܠܗ ܩܡܘ ܗܕܟܐ ܪܒܝ ܕܘܢ ܐܣܩܘܬ، ܐܡܪܚ ܨܠܝ ܨܠܘܬܐ. ܐܘܗܘ، ܡܢܕܪܫ ܨܠܝ ܨܠܘܬܐ. ܗܪ ܣܒܒ ܡܪܐ ܕܝܘܬܪܢܐ ܝܢܐ ܩܬܘܟܘܢ. ܠܝܬ ܚܕ ܡܢܕܝ ܐܚܪܢܐ ܕܡܨܢ ܐܡܪܢ ܐܠܐ ܨܠܝ ܨܠܘܬܐ. ܝܥܢܝ ܡܘܢ ܒܐܡܪܐ؟ ܚܘܫ ܟܣ ܡܪܝܐ ܡܫܝܚܐ ܒܨܠܘܬܘܟ ܒܨܘܡܘܟ ܘܐܘܢ ܒܬ ܓܘܒ ܠܘܟ ܠܥܕܢܐ ܠܚܡܬܐ ܩܬܗ. ܗܘܝܡܘܢ ܗܫܝܪ ܡܢ ܟܠܒ̈ܐ، ܗܘܝܡܘܢ ܗܫܝܪ ܡܢ ܦܠܚ̈ܐ ܒܝܫ̈ܐ، ܗܘܝܡܘܢ ܗܫܝܪ ܡܢ ܩܛܥܬܐ ܕܒܣܪܐ، ܣܒܒ ܐܚܢܢ ܝܘܚ ܓܙܘܪܬܐ. ܐܢܝ ܕܝܢܐ ܒܐܡܪܐ ܓܪܓ ܓܙܪܝܬܘܢ، شرع ܕܒܩܝܬܘܢ. ܐܚܢܢ ܒܣܓܕܐ ܝܘܚ ܠܐܠܗܐ ܒܪܘܚܐ، ܘܒܥܒܕܐ ܝܘܚ ܫܘܒܗܪܐ ܒܝܫܘܥ ܡܫܝܚܐ، ܠܐ ܝܘܚ ܒܗܝܒܝ ܥܠ ܦܓܪܐ. ܐܘܦܢ ܕܐܢܐ ܒܓܢܝ ܐܝܬ ܠܝ ܥܠܬܐ ܕܗܘܐ ܠܝ ܗܝܒܝ ܒܦܓܪܐ. ܐܢ ܚܕ ܐܚܪܢܐ ܚܫܒ ܐܝܬ ܠܗ ܗܝܒܝ ܒܦܓܪܐ، ܐܢܐ ܒܘܫ ܪܒܐ ܡܢܗ ܐܝܬ ܠܝ. ܒܘܫ ܪܒܐ ܐܝܬ ܠܝ. ܩܡܘ؟ ܗܡܙܘܡܐ ܝܠܗ ܦܓܪܐ، ܝܥܢܝ شرع of the flesh. ܓܙܝܪܐ ܒܝܘܡܐ ܕ8 ܡܢ ܬܘܚܡܐ ܕܝܣܪܝܠ، ܬܘܚܡܐ ܕܝܣܪܝܠ، ܝܥܢܝ ܫܒܛ ܕܝܣܪܝܠ، ܡܢ ܬܘܚܡܐ ܕܝܣܪܝܠ، ܡܢ ܫܒܛܐ ܕܒܢܝܡܝܢ، ܥܒܪܝܐ ܒܪܘܢܐ ܕܥܒܪܝܐ، ܒܢܡܘܣܐ ܦܪܝܫܝܐ، ܡܢ ܛܢܢܐ ܟܡܪܢܐ ܕܥܕܬܐ، ܘܒܙܕܝܩܘܬܐ ܕܢܡܘܣܐ ܠܐ ܠܟܐ ܝܘܢ. ܙܐ، ܒܣ ܩܕܟ ܐܗܐ ܐܢܫܐ ܦܝܫܐ ܝܠܗ ܡܘܕܟܪܐ. ܛܢܢܐ ܐܝܬ ܗܘܐ ܠܗ ܐܗܐ ܐܢܫܐ ܩܐ شرعت، ܩܐ ܢܡܘܣܐ. ܘܢܡܘܣܐ ܟܠܗ ܐܝܟܐ ܦܝܫܠܗ ܡܘܟܡܠܐ ܘܬܘܡܡܐ ܘܚܬܝܡܐ؟ ܒܝܫܘܥ ܡܫܝܚܐ. ܙܐ ܐܠܗܐ ܕܐܟܝ ܦܠܚ؟ ܐܚܘܢܝ، ܠܐ ܚܫܒܚ ܩܕ ܚܕܟܡܐ ܓܗ̈ܐ، ܐܚܢܢ ܚܫܒܚ ܚܕܟܡܐ ܓܗ̈ܐ ܩܕ ܚܕ ܐܢܫܐ ܕܝܠܗ negative، ܐܝܬ ܠܗ ܒܨܘܪܝܬ̈ܐ، ܡܨܐ ܐܠܗܐ ܗܪ ܐܢ ܒܨܘܪܝܬ̈ܐ، ܗܪ ܗܘ ܛܢܢܐ ܕܐܝܬ ܠܗ ܩܐ ܕܗܘ ܡܢܕܝ ܕܝܠܗ ܒܨܘܪܐ، ܡܨܐ ܐܠܗܐ ܡܦܠܚ ܠܗ ܩܐ ܡܢܕܝ ܕܩܐ ܚܩܪܐ ܕܝܗ. ܒܨܘܪܐ ܘܙܘܕܐ ܐܠܗܐ ܡܨܐ ܡܦܠܚ ܠܗ. So ܐܝܬ ܗܘܐ ܠܗ ܛܢܢܐ ܩܐ شرعت، ܝܥܢܝ شرعت ܒܝܕܥܝܐ ܗܘܐ back to front. ܠܐ ܝܠܗ؟ ܐܝܟ ܕܐܡܪܝ ܚܕ ܐܝܬܢ ܟܗܢܐ ܗܘܝܐ ܓܘ ܥܕܬܐ، ܐܗܐ ܟܬܒܐ ܕܚܘܕܪܐ ܚܪܚܬ ܗܕܟܐ ܡܬܝ ܗܘܐ ܠܗ ܩܪܝ ܗܘܐ ܠܗ. ܡܘܬܝ ܗܘܐ ܒܠܕ ܒܝܗ. ܡܘܬܝ ܗܘܐ ܒܠܕ ܒܝܗ. ܐܘܐ ܝܕܥܝ ܗܘܐ ܠܗ شرعت، ܐܡܪܐ شرعت، ܐܡܪܐ ܠܝܬ ܗܘܐ ܠܝ ܗܝܟ ܒܨܘܪܘܬܐ. ܘشرعت ܟܠܗ ܩܐ ܡܘܕܝ ܝܗܘܐ؟ ܒܘܬ ܡܘܕܝ ܝܗܘܐ؟ ܒܘܬ ܡܫܝܚܐ. ܐܚܟܝ ܡܘ؟ ܐܘܐ ܠܐ ܝܗܘܐ ܗܘܐ ܗܘܠܡܢܐ، ܝܢ ܠܐ ܝܗܘܐ ܩܘܒܠܗ، ܝܢ ܦܝܫܐ ܗܘܐ ܐܘܠܕܝܐ. ܗܝ ܚܫܟܐ، ܩܐ ܗܕܟ ܗܘܝܐ ܝܠܗ ܣܡܝܐ، ܗܝ ܚܫܟܐ ܕܝܗܘܕܝܘܬܐ ܘܟܗܢ̈ܐ ܕܝܗܘܕܝ̈ܐ ܘشرعت ܗܠܐ ܩܡ ܥܝܢܐ ܝܗܘܐ ܐܚܘܢܘ̈ܬܝ. ܐܝܢܐ ܡܪܢ ܐܡܝܪܗ ܠܐ، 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 ܐܕܝܐ، ܐܝܐ، ܐܗܐ ܛܢܢܘܟ ܠܐ ܝܠܗ ܚܪܒܐ. ܛܢܢܘܟ ܠܐ ܝܠܗ ܚܪܒܐ. ܣܒܒ ܐܢܐ ܐܡܪܐ ܕشرعت، ܐܢܐ ܡܘܬܝ ܠܝ شرعت. ܗܕܝܐ ܐܗܐ شرعت ܕܦܓܪܐ ܒܫܩܠܢܗ، ܒܝܗܒܢܘܟ شرعت ܕܪܘܚܐ، ܚܙܝ ܡܘ ܒܬ ܥܒܕܬ. ܡܢܕܪܫ ܓܘ ܐܠܦ ܛܝܡܬܐܘܣ ܓܢܗ ܝܠܗ ܒܐܡܪܐ ܐܚܘܢܘ̈ܬܝ ܚܬܘ̈ܬܝ، ܡܪܝ ܦܘܠܘܣ ܫܠܝܚܐ، ܐܠܦ ܛܝܡܬܐܘܣ ܩܦܠܐܘܢ ܕ1 ܓܪܓܐ ܕ16. ܐܠܦ ܛܝܡܬܐܘܣ ܩܦܠܐܘܢ 1 ܓܪܓܐ ܕ16. ܚܙܝܡܘܢ ܡܘܕܝ ܝܠܗ ܒܐܡܪܐ. ܐܝܢܐ ܒܘܬ ܕܐܗܐ ܥܠܬܐ، ܩܐ ܗܕܟ ܦܝܫܐ ܝܠܗ ܡܘܕܟܪܐ، ܒܘܬ ܕܐܗܐ ܥܠܬܐ ܦܝܫ ܠܝ ܝܗܒܐ ܪ̈ܚܡܐ، ܕܝܫܘܥ ܡܫܝܚܐ ܡܚܙܐ ܩܕܡܝܬܐ ܒܝܝ ܟܠܗ ܡܪܝܟܬܐ ܕܒܝܢܐ، ܐܝܟ ܚܕ ܛܘܦܣܐ ܠܐܢܝ ܕܗܡܢܝ ܒܝܗ ܠܚܝ̈ܐ ܕܠܥܠܡ. ܝܥܢܝ ܗܪ ܒܕܗܝ ܥܕܢܐ، ܐܢܐ ܗܘܝܢ ܚܕ ܛܘܦܣܐ ܩܐ ܕܐܢܝ ܬܘܒܢ̈ܐ. ܐܢܐ ܗܘܝܢ ܚܕ ܛܘܦܣܐ ܩܐ ܕܐܢܝ ܕܒܥܝ ܐܬܝ ܕܥܪܝ ܠܡܫܝܚܐ، ܕܝܕܥܝ ܩܕ ܡܫܝܚܐ، ܐܝܓܗ ܕܐܬ ܕܥܪܬ ܐܠܗ، ܒܕܥܪܬ ܐܠܗ ܐܝܟ ܕܝܘܬ. ܒܪܘܢܐ ܐܣܘܛܐ، ܐܝܓܗ ܕܕܥܪ ܠܒܒܐ، ܠܐ ܚܫ ܠܗ ܐܡܝܪܗ ܐܙܠܢ ܩܕܡܬܐ ܚܕܟܐ ܓܘܠ̈ܐ ܠܒܫܢܝ، ܚܕܟܐ ܚܝܦܢ، ܚܕܟܐ ܟܘܣܝ ܡܩܪܛܢ، ܚܕܟܐ ܡܕܪܣܢ ܓܢܝ. ܠܐ، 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 ܚܫ ܠܗ ܗܪ ܐܝܟ ܕܝܗܘܐ، ܗܪ ܓܘ ܕܗܘ ܚܡܩܐ ܕܝܗܘܐ، ܓܘ ܕܗܝ ܚܠܛܢܝܘܬܐ ܕܝܗܘܐ ܡܛܝܐ، ܗܕܟܐ ܚܫ ܠܗ ܘܒܒܐ ܪܚܛ ܠܗ، ܠܐ ܐܡܝܪܗ ܚܘܫ، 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 ܩܕܡܬܐ ܬܡܙ ܓܢܘܟ، ܚܘܫ. ܠܐ ܐܡܝܪܗ، ܪܚܛ ܠܗ، ܗܪ ܠܐ ܐܚܟܝ ܪܚܛ ܠܗ ܘܟܠܐ ܠܗ ܐܡܝܪܗ ܕܥܪܘܟ ܕܨܦܝܝ ܕܬܐ، ܚܘܫ ܐܢܬ ܩܕܡܐ ܩܡܝ، ܠܐ، ܚܦܩ ܠܗ. ܚܙܝܡܘܢ ܛܘܦܣܐ ܕܪ̈ܚܡܐ ܕܐܠܗܐ، ܪ̈ܚܡܐ ܕܡܫܝܚܐ. ܘܐܚܢܢ ܒܥܝܚ ܚܕܟܡܐ ܓܗ̈ܐ ܟܠܚ ܩܡ ܕܐܝܢ، ܡܢܝ ܕܝܐ ܒܪܢܫܐ، ܡܚܝܐ ܪܦܣܐ ܠܢܟܣܐ، ܐܝܟ ܕܝܠܗ ܫܐܘܠ ܒܥܒܕܐ. ܩܒܠ ܠܘܟ ܐܝܟ ܕܝܘܬ. ܚܕ ܐܢܫܐ ܕܒܥܐ ܐܙܠ ܕܥܒܕ rehab، ܐܢ ܕܝܠܗ drug addict، ܐܢ ܕܝܠܗ alcoholic ܝܠܗ، ܝܢ ܩܘܡܐ، ܟܘܡܐ ܕܝܠܗ، ܐܝܬ ܠܗ ܚܕ ܥܕܬ، ܚܕ ܕܝܘܐ، ܚܘ ܠܐ ܩܡܬܐ ܐܙܠ، ܐܕܝܐ ܐܢܐ ܐܙܠܢ ܒܥܝܢ ܕܘܟܬܘܪ ܐܙܠܢ، ܩܡܬܐ ܒܬ ܐܙܠܢ ܒܣܡܢ ܓܢܝ، ܚܪܬܐ ܒܬ ܐܙܠܢ ܟܣ ܕܘܟܬܘܪ. ܩܕ ܐܙܠܢ ܐܡܪ ܕܘܟܬܘܪ ܝܕܥܬ ܡܘ، ܐܢܐ ܡܪܝܢ ܗܘܐ، ܗܕܟܐ ܥܒܕ ܠܝ، ܗܕܟܐ ܥܒܕ ܠܝ، ܗܕܟܐ ܥܒܕ ܠܝ، ܗܕܟܐ ܥܒܕ ܠܝ. ܒܐܡܪ ܒܣ ܡܘܬܝ ܝܘܚ ܐܢܐ، ܡܘܬܝ ܝܠܗ ܐܢܐ، ܗܕܟܐ ܥܒܕ ܠܘܟ، ܗܕܟܐ ܥܒܕ ܠܘܟ. ܠܐ. ܩܡܘ ܝܐܙܠܢ ܟܣ ܐܣܝܐ؟ ܣܒܒ ܠܐ ܝܕܥܢ. ܝܐܙܠܢ ܟܣ ܐܣܝܐ، ܗܪ ܒܕܗܝ ܐܚܘܠ ܕܝܘܢ، ܩܕ ܚܙܐ ܠܝ. ܩܕ ܚܙܐ ܠܝ. ܩܕ ܝܕܥܢ ܡܘ ܝܠܗ problem ܕܝܝ. ܡܫܝܚܐ ܠܐ ܝܠܗ ܠܙܡ ܚܙܐ. ܠܐ ܠܙܡ ܚܙܐ. ܐܝܢܐ ܗܘ ܒܝܕܥܝܐ ܝܠܗ ܡܘ ܝܠܗ ܥܣܩܘܬܐ ܕܝܢ. ܕܐܝܓܗ ܕܐܬܚ ܐܠܗ، ܕܗܘ ܩܒܠ ܠܢ ܐܝܟ ܕܝܘܚ. ܡܪܝ ܦܘܠܘܣ ܫܠܝܚܐ ܩܘܒܠ ܠܗ، ܗܠܐ ܚܙܝܡܘܢ، ܫܐܘܠ ܒܐܘܪܚܐ ܕܩܛܠܐ ܝܗܘܐ، ܠܐ ܚܫ ܠܗ ܩܛܠ ܠܗ ܘܕܥܪܗ ܦܫܝܡܐ ܝܬܝܒܐ ܬܚܘܬ ܐܝܠܢܐ ܐܡܪܐ: ܐܟ، ܡܘܢ ܥܒܝܕܐ ܐܢܐ، ܩܡܘ ܥܒܕ ܠܝ ܗܕܟܐ، ܐܚܪ ܠܐ ܝܠܗ ܨܦܝܝ، ܐܢ ܝܬܝ ܕܘܠܗ ܡܢܚܘܣܝ، ܠܐ، ܐܢ ܝܬܝ ܪܒܐ ܙܪܥܬ ܝܗܘܐ، ܗܘ ܒܚܫܒܐ ܨܦܝܝ ܗܘܐ ܥܒܕܐ. ܒܐܘܪܚܐ ال atrocity ܕܝܗ، ܡܫܝܚܐ ܓܠܝܐ ܠܗ ܓܢܗ. ܘܠܐ ܣܦܪܬ، ܚܕܟܡܐ ܚܫܒܝ ܡܫܝܚܐ ܓܪܓ ܟܠ ܥܕܢܐ ܐܬܐ ܦܠܛ ܩܡ ܐܢܫ̈ܐ. ܚܕ ܓܗܐ ܐܬܝܐ ܝܠܗ ܡܪܢ ܬܫܒܘܚܬܐ ܠܫܡܗ. ܚܕ ܓܗܐ. ܡܫܝܚܐ ܠܐ ܐܬܐ ܗܕܟܐ. ܩܘܡܐ ܕܐܬܐ، ܐܢ ܐܝܢ ܪܙܝܐ ܝܠܗ ܒܠܟܐ ܕܦܠܛ ܠܕܐܢܝ ܕܝܢܐ ܚܛܝ̈ܐ. ܐܝܢܐ ܡܫܝܚܐ ܒܐܘܪ̈ܚܬܐ ܦܪ̈ܝܫܐ، ܒܗܡܙܡܢ، ܒܙܡܪܬܐ، ܒܚܕܐ ܙܡܪܬܐ ܪܘܚܢܝܬܐ. ܐܝܬ ܗܘܐ ܚܕ ܚܬܝ ܐܡܪܐ ܗܘܐ ܐܝܓܗ ܕܫܡܥܢܐ ܥܘܢܝܬܐ ܣܘܓܝܬܐ ܕܥܒܕ ܩܘܫܬܐ، ܕܝܢ ܗܘܐ ܥܒܝܕܘܢ ܗܘܐ record، 2010 ܗܘܐ ܟܡܐ ܗܘܐ، ܒܠܫܢܐ ܚܕܬܐ، ܕܐܡܪܐ: ܣܒܒ ܚܛܝ ܠܝ ܒܙܡܪ̈ܐ ܘܪܘܡܓܐ ܩܘܒܠ ܠܗ ܚܒܝܒܘܟ. ܡܛܠ ܕܚܛܝܬ ܨܨܐ ܘܪܘܡܓܐ ܕܩܒܠ ܗܘܐ. ܡܢ ܣܒܒ ܚܛܝ ܠܝ ܐܢܐ ܒܙܡܪ̈ܐ ܘܪܘܡܓܐ ܩܘܒܠ ܠܗ ܡܘܚܒܘܟ. ܐܡܪܐ ܐܝܓܗ ܕܫܡܥܢܐ ܐܝܐ ܐܚܪܢܐ ܐܢܐ ܟܠܝܢ. ܝܥܢܝ ܡܪܝܐ، ܡܪܝܐ، ܟܡܐ ܪܚܡܢܐ ܝܘܬ. ܐܠܗܐ ܒܐܘܪ̈ܚܬܐ ܦܪ̈ܝܫܐ ܟܐ ܦܠܚ ܐܚܘܢܘ̈ܬܝ ܚܬܘ̈ܬܝ. ܘܗܪ ܒܕܗܝ ܥܕܢܐ ܙܐ ܦܝܫ ܠܗ ܫܘܕܪܐ ܩܐ ܛܝܦ̈ܐ، ܩܐ Gentiles. ܚܕ ܥܕܢܐ ܕܐܝܟ ܕܐܡܝܪܝ ܐܝܬ ܗܘܐ ܠܗ ܛܢܢܐ ܒܫܪܥܬ. ܚܫ ܠܗ ܩܐ ܕܐܢܝ ܙܐ ܩܕ ܡܦܪܡ. ܩܐ ܕܐܢܝ ܕܫܪܥܬ ܫܡܝܥܐ ܗܘܐ ܠܐ ܝܗܘܐ ܩܘܒܠܗ، ܩܕ ܡܕܥܝ ܗܘܐ ܠܗ ܡܘ ܝܠܗ، ܐܡܪ ܗܘܐ ܐܝܢܐ ܐܝܢ ܙܐ ܚܬܡ ܠܗ ܗܕܝܐ ܬܝܡܘܢ ܐܚܬܘܢ ܙܐ ܓܘ ܕܐܗܐ. ܚܙܝܡܘܢ ܬܟܪܢ ܓܘ ܡܪܥܝܬܐ ܕܡܪܝ ܦܛܪܘܣ ܦܘܠܘܣ، ܕܐܝܬ ܗܘܐ، ܠܐ ܝܕܥܢ ܗܘܩܝܘܢ ܝܢ ܠܐ، ܐܢ ܐܝܬ ܗܘܐ ܝܠܐ ܕܝܗܘܐ ܚܕܟܡܐ ܠܐ ܓܘ أحوال ܠܚܘܡܬܐ ܝܢ ܓܘ أحوال ܡܫܝܚܝܬܐ، ܕܚܪܬܐ ܐܬܐ ܠܗܘܢ ܘܬܘܒ ܠܗܘܢ ܘܥܒܪ ܠܗܘܢ ܓܘ ܥܕܬܐ ܘܫܩܠ ܠܗܘܢ ܕܪܓܐ ܘܗܘܐ ܠܗܘܢ ܛܘܦܣ̈ܐ ܫܦܝܪ̈ܐ ܕܚܝܠܐ ܕܡܫܝܚܐ. ܦܘܠܘܣ ܫܠܝܚܐ ܕܒܚܙܝܬ ܠܗ ܡܫܝܚܐ ܝܠܗ ܚܝܠܐ ܘܥܩܠܕܪܐ ܕܐܠܗܐ ܬܫܒܘܚܬܐ ܠܫܡܗ. ܡܪܝ ܦܘܠܘܣ ܫܠܝܚܐ ܘܐܢܝ ܫܠܝܚ̈ܐ ܘܐܢܝ ܬܠܡܝ̈ܕܐ ܝܢܐ ܚܝܠܐ ܘܥܩܠܕܪܐ ܕܡܫܝܚܐ ܒܚܙܝܬܘܢ ܕܐܟܝ ܒܐܬܝܐ ܝܢܐ ܒܥܩܠܕܪܘܬܐ ܕܡܫܝܚܐ ܓܘ ܕܐܢܝ ܒܬ ܚܙܝܬ ܠܗ، ܚܝܠܐ ܕܡܫܝܚܐ ܒܕܐܢܝ ܒܬ ܚܙܝܬ ܠܗ. ܐܬܐ ܠܗܘܢ، ܝܗܒ ܠܗܘܢ ܣܗܕܘܬܐ. ܐܝܓܗ ܕܐܢܐ ܒܟܠܝܐ ܝܘܢ ܗܘܐ، ܐܢܐ ܒܟܠܝܐ ܝܘܢ ܗܘܐ ܗܡܙܘܡܐ، ܩܫܐ ܕܐܬܢ. ܐܢܬ ܗܘܝܬ ܡܢ ܙܥܘܪܬܘܟ ܓܘ ܥܘܡܪܐ ܕܫܡܫܐ، ܗܪ ܠܐ ܝܕܥܝ what you talking about. ܐܢܐ ܐܝܓܗ ܕܝܗܘܐ ܐܡܪܐ ܠܐ، ܠܐ، ܐܢܐ ܬܡܐ ܝܘܢ ܗܘܐ. ܐܢܐ ܥܒܝܪܢ ܓܘ ܕܐܗܐ ܥܣܩܘܬܐ. ܐܢܐ ܐܡܪܢܘܟܘܢ ܡܘܕܝ ܝܠܗ. ܐܝܢܐ ܗܕܝܐ ܒܥܝܢ ܐܡܪܢܘܟܘܢ ܩܕ ܒܘܣܡܐ ܦܓܪܢܝܐ، ܒܘܣܡܐ ܕܥܠܡܐ ܐܝܟܐ ܒܠܒܠ ܠܘܟ ܘܒܘܣܡܐ ܕܡܪܢ ܝܫܘܥ ܐܝܟܐ ܒܠܒܠ ܠܘܟ، ܡܥܒܕܢܘܬܐ ܗܘܐ ܒܗܘܝܐ ܐܚܘܢܘ̈ܬܝ، ܚܬܘ̈ܬܝ. ܘܚܪܬܐ ܐܡܪܐ ܩܠܐ ܘܒܗܪܐ ܦܝܫ ܠܗ ܚܙܝܐ. ܐܝܟ ܕܐܡܪܢ ܡܟܝܟܘܬܐ ܕܡܫܝܚܐ، ܐܝܢܐ ܐܝܩܪܐ ܕܡܫܝܚܐ ܙܐ ܬܫܒܘܚܬܐ ܠܫܡܗ. Let's continue. ܦܪܟܣܝܣ ܩܦܠܐܘܢ ܕ9 ܓܪܓܐ ܕ10. ܐܡܪܐ ܐܝܬ ܗܘܐ ܓܘ ܕܪܡܣܘܩ، ܩܐ ܬܠܬܐ ܝܘܡܢ̈ܐ ܐܡܪܐ ܠܐ ܝܠܗ ܒܚܙܝܐ، ܗܘܝܐ ܝܠܗ ܣܡܝܐ، ܠܐ ܝܠܗ ܒܐܟܠܐ ܘܠܐ ܝܠܗ ܒܫܬܝܐ ܐܗܐ ܫܐܘܠ. ܓܘ ܚܕ ܒܝܬܐ ܗܘܝܐ ܝܠܗ. ܡܘܥܒܪܢ ܓܘ ܕܪܬܐ، ܡܘܥܒܪܢ ܓܘ ܡܕܝܢܬܐ ܕܕܪܡܣܘܩ. ܐܡܪܐ ܐܝܬ ܗܘܐ ܓܘ ܕܪܡܣܘܩ ܚܕ ܬܠܡܝܕܐ ܫܡܗ ܚܢܢܐ. ܬܠܡܝܕܐ ܠܐ ܝܠܗ ܡܥܢܝܐ ܚܕ ܡܢ ܕܐܢܝ 12. ܬܠܡܝܕܐ ܝܥܢܝ ܚܕ disciple، ܫܡܝܥܐ ܗܘܐ ܗܡܙܡܢ، ܫܡܝܥܐ ܗܘܐ ܐܘܢܓܠܝܘܢ، ܘܩܘܒܠܐ ܗܘܐ، ܗܘ ܝܗܘܐ ܦܝܫܐ ܬܘܠܡܕܐ، ܒܕܐܢܝ ܕܡܘܟܪܙܐ ܝܢܐ ܩܬܗ. ܗܘܡܙܡ ܠܗ ܡܪܝܐ ܥܡܗ ܒܚܙܘܐ ܘܐܡܝܪܗ ܚܢܢܝܐ. ܘܗܘ ܓܘܘܒ ܠܗ ܗܐ ܡܪܝ. ܐܡܝܪܗ ܡܪܢ ܐܠܗ: ܩܘ ܣܝ ܠܥܠܘܠܐ ܕܦܝܫܐ ܝܠܗ ܩܪܝܐ ܬܪܘܨܐ، ܥܒܘܪ ܠܒܝܬܐ ܕܝܗܘܕܐ، ܐܗܐ ܫܐܘܠ ܝܗܘܐ ܓܘ ܒܝܬܐ ܕܝܗܘܕܐ، ܐܕܪܙ ܗܘܐ ܠܗ ܝܗܒܐ، ܒܩܪ ܥܠ ܚܕ ܐܢܫܐ ܫܡܗ ܫܐܘܠ ܡܢ ܛܪܣܘܣ، ܣܒܒ ܗܐ ܨܠܘܝܐ ܝܠܗ ܨܠܘܬܐ. ܩܡܘܕܝ ܠܐ ܝܠܗ ܡܪܝܐ ܡܫܝܚܐ ܡܦܠܘܚܐ ܫܡܥܘܢ ܐܝܟ ܕܫܘܕܪܗ ܠܩܘܪܢܝܠܝܘܣ؟ ܫܡܥܘܢ ܫܘܕܪܗ ܠܩܘܪܢܝܠܝܘܣ، ܗܕܐ ܒܬ ܩܪܚ ܠܗ. ܩܡܘܕܝ ܡܪܢ ܠܐ ܝܠܗ ܡܦܠܘܚܐ ܚܕ ܡܢ ܕܐܢܝ ܬܘܠܡܕܐ ܠܗ ܐܘܢ؟ ܩܡܘ ܠܐ ܝܠܗ ܡܦܠܘܚܐ ܚܕ ܡܢ ܕܐܢܝ ܡܟ ܦܝܠܝܦܘܣ ܦܝܫ ܠܗ ܫܘܕܪܐ ܩܐ ܕܗܘ ܚܒܫܝܐ ܕܚܙܐ ܠܢ؟ ܩܡܘ ܚܕ ܝܠܗ، ܠܐ ܝܠܗ ܪܒܐ ܐܡܪܚ ܒܠܕ، ܚܘܫ ܗܪ ܗܕܟܐ ܐܡܪܢ، ܠܐ ܝܠܗ ܪܒܐ ܒܠܕ ܐܚܘܢܘ̈ܬܝ ܚܬܘ̈ܬܝ. ܩܡܘܕܝ ܡܦܠܘܚܐ ܝܠܗ ܐܗܐ؟ ܩܕ ܝܕܥܚ ܐܕܝܘܡ، ܘܩܕ ܝܕܥܝ ܗܘܘ ܟܠ ܐܢܝ ܕܫܡܥ ܠܗܘܢ ܠܡܪܝ ܦܘܠܘܣ ܫܠܝܚܐ، ܕܡܘܕܝ، ܡܢܝ ܓܘܒܝ ܠܗ ܩܐ ܕܐܗܐ، ܡܢܝ ܝܗܘܐ ܗܘ ܕܫܘܚܠܦ ܠܗ، ܝܗܘܐ ܝܫܘܥ ܡܫܝܚܐ ܒܓܢܗ. ܚܙܝܡܘܢ ܐܗܐ ܚܢܢ ܡܒܝܘܢܐ ܠܐ ܝܠܗ ܚܕ ܐܢܫܐ ܕܪܒܐ ܡܚܝܪܐ ܩܐ ܛܘܦܣܐ. ܣܒܒ ܡܘ ܝܠܗ ܒܐܡܪܐ ܩܐ ܡܪܢ؟ ܡܪܝ، ܐܢܬ ܒܥܝܬ ܠܒܠܬ ܠܝ ܠܚܕ ܥܕܢܐ ܕܝܠܗ ܩܛܝܠܝ، ܕܝܠܗ ܐܬܝܐ ܩܕ ܩܛܠ ܐܢܫ̈ܐ، ܐܢܬ ܒܥܝܬ ܠܒܠܬ ܩܐ ܚܕ، ܡܡܛܬ ܠܝ ܠܚܕ ܥܕܢܐ ܕܫܡܝܥܐ ܝܘܚ ܒܣ، ܘܚܙܝܡܘܢ ܟܡܐ ܡܪܐ ܕܩܢܛܐ ܝܗܘܐ، ܟܡܐ ܒܙܕܥܐ ܝܗܘܐ، ܒܐܡܪܐ ܫܡܝܥܐ ܝܘܚ ܐܚܢܢ ܒܣ ܕܐܗܐ. ܫܡܝܥܐ ܝܘܚ ܡܘܕܝ ܝܠܗ ܥܒܝܕܐ، ܫܡܝܥܐ ܝܘܚ ܡܘܕܝ ܒܬ ܥܒܕ. ܓܘ ܐܘܪܫܠܡ ܫܡܝܥܐ ܝܘܚ، ܗܕܝܐ ܠܐܟܐ ܙܐ ܐܬܝܐ ܝܠܗ ܕܡܘܕܝ، ܫܡܝܥܐ ܝܘܚ ܡܘܕܝ ܒܬ ܥܒܕ. ܐܝܢܐ ܡܢܕܪܫ، ܚܙܝܡܘܢ، ܡܢܕܪܫ ܡܠܟܐ ܡܫܝܚܐ ܡܦܠܘܚܐ ܠܒܪܢܫܐ ܩܐ ܦܘܠܚܢܐ ܕܝܗ، ܩܐ ܚܩܪܐ ܕܝܗ ܘܩܐ ܦܘܪܩܢܐ ܕܒܪܢܫܐ. ܘܚܙܐ ܠܗ ܫܐܘܠ ܒܚܙܘܐ ܚܕ ܐܢܫܐ ܫܡܗ ܚܢܢܝܐ ܒܥܒܪܐ ܠܟܣܠܗ ܡܬܘܒܐ ܐܝܕܗ ܥܠ ܕܚܙܐ. ܡܪܢ، ܗܪ ܐܝܟ ܕܗܘܐ ܠܗ ܒܩܘܪܢܝܠܝܘܣ، ܡܪܢ ܩܐ ܚܢܢܝܐ ܒܐܡܪܐ ܩܘ ܚܘܫ، ܘܚܢܢܝܐ ܡܚܙܘܐ ܒܚܙܝܐ ܩܕ ܚܕ ܐܢܫܐ ܒܐܬܝܐ ܝܠܗ ܒܡܬܒ ܐܝܕܐ ܐܠܗ ܩܕ ܦܬܚ ܠܗܘܢ ܥܝܢܬ̈ܐ ܕܝܗ. ܚܙܝܡܘܢ ܐܠܗܐ ܦܘܠܚܢܐ ܕܝܗ ܡܥܓܒܢܐ ܝܢܐ ܐܚܘܢܘ̈ܬܝ ܚܬܘ̈ܬܝ. ܐܝܓܗ ܕܐܠܗܐ ܒܥܐ ܕܦܠܚ ܓܘ ܚܝ̈ܐ ܕܚܕ ܒܪܢܫܐ، ܐܝܓܗ ܕܒܣܡܐ ܝܠܗ ܐܠܗܐ، ܪܙܝܐ ܕܝܗ ܝܠܗ ܘܥܕܢܐ ܝܠܗ، ܒܐܘܪ̈ܚܬܐ ܡܥܓܒܢ̈ܐ ܕܠܐ ܝܕܥܬܢ، ܠܐ ܝܕܥܬܢ. ܐܚܢܢ ܪܒܐ ܓܗ̈ܐ ܐܡܝܪܐ ܝܘܚ، ܐܡܪܚ، ܒܒܐ ܐܠܗܐ ܗܕܟܐ ܒܬ ܥܒܕ، ܚܪܬܐ ܗܕܟܐ ܒܬ ܥܒܕ، ܚܪܬܐ ܗܕܟܐ ܒܬ ܥܒܕ، ܒܠܟܐ ܕܗܕܟܐ ܒܬ ܥܒܕ، ܝܕܥܬ، ܡܢ ܦܫܝܛܘܬܢ. ܡܢ ܦܫܝܛܘܬܢ ܒܥܝܚ ܗܘܐ ܠܢ ܗܘ ܐܣܘܪܐ ܕܝܕܥܬܐ ܕܦܘܠܚܢܐ ܕܡܪܝܐ ܐܠܗܐ. ܠܐ. ܐܠܗܐ ܦܘܠܚܢܐ ܝܠܗ ܠܥܠ ܡܢ ܬܚܡܢܬܢ، ܪܒܐ ܠܥܠ ܡܢ ܦܫܝܛܘܬܢ، ܪܒܐ ܠܥܠ ܡܢ ܨܝܬܐ ܕܩܒܠܬܐ ܓܘ ܡܘܚܐ ܕܝܢ ܐܚܘܢܘ̈ܬܝ. ܩܐ ܗܕܟ ܝܐܡܪܚ ܠܐ ܗܘܝ ܠܢ ܫܟܝܘܬܐ ܒܦܘܠܚܢܐ ܕܡܪܝܐ ܐܠܗܐ. ܣܒܒ ܐܝܓܗ ܕܟܐ ܦܠܚ ܐܠܗܐ، ܟܐ ܦܠܚ ܚܕ ܦܘܠܚܢܐ ܩܕ ܐܨܠܢ ܐܚܢܢ ܗܝܟ ܥܕܢܐ ܠܐ ܣܝܩܝ ܗܘܐ ܓܘ ܚܘܫܒܢ. ܐܢ ܦܘܠܘܣ ܫܠܝܚܐ ܒܐܡܪܐ ܗܘ ܡܢܕܝ ܕܒܪܝܐ ܝܠܗ ܝܢ ܗܘ ܡܢܕܝ ܕܡܗܘܕܪܐ ܝܠܗ ܡܪܝܐ ܐܠܗܐ ܩܬܢ ܓܘ ܡܠܟܘܬܐ، ܠܐ ܝܢܐ ܣܢܝܩܐ ܠܚܘܫܒܢ ܐܢܝ ܡܢܕܝܢ̈ܐ، ܚܕ ܐܝܟܢܝܘܬܐ ܝܠܗ، ܕܝܠܗ ܒܘܬ ܒܣ ܕܡܠܟܘܬ ܫܡܝܐ ܗܡܙܘܡܐ. ܒܣ ܡܘܕܝ ܐܝܓܗ ܕܐܠܗܐ ܒܦܠܚܐ ܝܠܗ ܩܐ ܒܪܢܫܐ ܕܒܥܐ ܡܕܥܪܗ ܦܘܠܚܢ̈ܐ ܡܥܓܒܢ̈ܐ ܩܕܝܫ̈ܐ ܕܐܨܠܢ ܗܝܟ ܥܕܢܐ ܠܐ ܝܘܚ ܒܝܕܥܝܐ. ܚܙܝܡܘܢ ܐܗܐ ܐܢܫܐ ܐܝܟ ܕܐܡܪܝ ܒܐܘܪܚܐ ܕܐܙܠ ܕܕܒܩ ܡܫܝܚܝ̈ܐ ܕܩܛܠ ܠܗܘܢ. ܠܐ ܝܗܘܐ ܩܕ ܚܢܢܝܐ ܠܐ ܝܗܘܐ ܗܡܘܢܐ، ܠܐ. ܐܝܢܐ ܒܙܕܥܝܐ ܝܗܘܐ ܐܚܘܢܘ̈ܬܝ. ܒܙܕܥܝܐ ܝܗܘܐ ܘܡܪܢ ܠܐ ܝܠܗ ܒܐܡܪܐ، ܐܢ ܗܘܐ ܗܘܐ ܐܡܝܪܐ ܡܫܝܚܐ ܩܬܗ، ܣܡܝܐ ܝܠܗ ܐܘܢ. ܐܡܪܐ ܐܡܝܪܐ ܠܐ، ܡܘ ܒܬ ܥܒܕ؟ ܠܐ ܥܒܕ ܗܝܟ ܡܢܕܝ ܣܒܒ ܡܘܣܡܝܐ ܝܘܢ، ܚܘܫ ܐܡܪܚ. ܐܝ ܙܐ ܠܐ ܝܠܗ ܡܪܢ ܡܘܣܡܝܐ ܐܝܬ ܗܘܐ ܛܘܦܣܐ، ܐܝܟ ܕܐܡܪܢ ܛܘܦܣܐ ܕܬܠܬܐ ܝܘܡܢ̈ܐ ܡܪܢ ܓܘ ܕܗܘ ܚܫܟܐ ܕܩܒܪܐ ܗܘܐ ܠܗ، ܩܐ ܒܘܬ ܚܛܪ ܚܛܝܬܢ، ܒܘܬ ܚܛܪ ܕܫܪܥܐ ܕܬܘܡܡ ܠܗ، ܗܕܟܐ ܙܐ ܡܪܝ ܦܘܠܘܣ ܫܠܝܚܐ، ܓܘ ܕܗܘ ܚܫܟܐ ܝܗܘܐ ܕܝܗܘܐ ܐܝܬ ܗܘܐ ܠܗ ܛܢܢܐ ܕܫܪܥܐ، ܐܝܢܐ ܐܕܝܐ ܒܬ ܚܙܐ. ܠܐ ܝܗܘܐ، ܐܝܢܐ ܙܕܥܐ ܝܗܘܐ. ܙܕܘܥܬܐ ܘܪܬܪܬܐ ܐܚܘܢܘ̈ܬܝ. ܐܝܟ ܕܐܡܝܪܝ، ܒܐܡܪܐ ܝܠܗ ܩܐ ܛܘܦܣܐ، ܐܢܬ ܒܥܝܬ ܫܕܪܬ ܠܝ ܟܣ ܚܕ ܐܢܫܐ ܕܒܥܐ ܚܝ̈ܝ ܫܩܠ ܠܗܘܢ، ܩܘܡܐ ܕܐܘܦ ܐܢܐ ܒܫܩܠ ܠܝ، ܒܠܒܠ ܠܝ ܠܐܘܪܫܠܡ، ܘܒܬ ܥܒܕ ܗܘ ܡܢܕܝ ܕܝܠܗ ܥܒܝܕܐ. ܝܥܢܝ ܐܝܟ ܕܝܢ ܒܥܝܐ ܐܡܪ، ܐܢܬ ܣܦܘܝ ܝܘܬ ܐܚܪܢܐ، ܒܥܝܬ ܣܦܬ ܠܝ. ܩܡܘ ܕܒܕܪܝ ܓܘ ܦܘܡܐ ܕܐܪܝܐ؟ ܩܡܘ ܡܝܐ ܕܐܗܐ ܦܐܪܐ ܩܡ ܦܘܡܐ ܕܕܝܒܐ؟ ܦܐܪܐ ܡܝܐ ܕܩܡ ܦܘܡܐ ܕܕܝܒܐ. ܐܝܢܐ ܐܕܝܘܡ ܝܘܢ ܟܬܝܒܐ title، ܦܐܪܐ ܡܙܒܛܘܢܐ ܝܠܗ ܠܕܝܒܐ. ܥܪܒܐ، ܚܘܫ ܐܡܪܚ ܥܪܒܐ ܗܠܐ. ܙܒܛܘܢܐ ܝܠܗ ܠܕܝܒܐ. ܐܚܬܘܢ ܐܝܟܐ ܒܚܙܝܬܘܢ ܕܝܒܐ، ܕܝܒܐ ܐܬܝܐ، ܐܝܢܐ ܥܪܒܐ ܙܒܛܘܢܐ ܠܕܝܒܐ. ܕܝܒܐ ܐܬܝܐ ܗܕܟܐ، ܐܝܢܐ ܥܪܒܐ ܟܠܝܐ ܒܪܝܫܗ. ܠܐ. ܟܣ ܐܠܗܐ ܐܚܘܢܘ̈ܬܝ ܚܬܘ̈ܬܝ. ܟܣ ܐܠܗܐ ܕܝܘ̈ܐ ܒܬ ܦܝܫܝ ܡܙܘܒܛܢ̈ܐ ܒܝܕ ܥܪ̈ܒܐ. ܟܣ ܐܠܗܐ. ܓܘ ܕܘܢܝܐ ܠܐ. ܓܘ ܕܘܢܝܐ ܕܝܘܐ ܒܙܒܛܢ ܘܒܟܢܟܪ ܘܒܚܙܕܓ ܘܒܩܛܠ ܠܥܪܒܐ. ܐܕܝܘܡ ܒܚܙܝܐ ܝܘܚ، ܐܕܝܘܡ ܒܚܙܝܐ ܝܘܚ ܟܠܗ. ܥܪ̈ܒܐ ܝܢܐ ܐܢܝ ܕܝܢܐ ܡܗܘܡܢ̈ܐ ܒܡܫܝܚܐ، ܐܢܝ ܕܝܢܐ ܡܫܬܡܥܢ̈ܐ ܠܩܠܐ ܕܪܥܝܐ. ܓܘ ܕܐܗܐ ܕܘܢܝܐ ܐܚܢܢ ܡܫܬܡܥܢ̈ܐ ܝܘܚ ܠܩܠܐ ܕܡܫܝܚܐ. ܠܩܠܐ ܕܡܫܝܚܐ. ܩܠܐ ܕܥܠܡܐ ܗܝܟ ܥܕܢܐ ܠܐ ܩܒܠܚ ܠܗ. ܩܠܐ ܕܥܠܡܐ ܕܝܠܗ ܕܝܘܐ ܠܐ ܩܒܠܚ ܠܗ. ܚܛܝܬܐ ܠܐ ܩܪܚ ܠܗ ܛܒܬܐ. ܒܝܫܬܐ ܠܐ ܩܪܚ ܠܗ ܛܒܬܐ. ܒܝܫܬܐ ܒܝܫܬܐ ܝܠܗ ܟܣ ܐܠܗܐ. ܟܣ ܡܫܝܚܐ ܒܝܫܬܐ ܒܝܫܬܐ ܝܠܗ. ܐܚܢܢ ܙܐ ܒܬ ܩܪܚ ܠܗ ܒܝܫܬܐ. ܥܠܡܐ ܒܥܐ ܩܪܝ ܠܗ ܒܝܫܬܐ ܛܒܬܐ، ܐܘܢ ܥܒܕ ܗܕܟܐ. ܓܘ ܕܐܗܐ ܕܘܢܝܐ، ܓܘ ܕܐܗܐ ܕܘܢܝܐ ܗܕܟܐ ܒܬ ܗܘܝܐ. ܐܝܢܐ ܠܘܬ ܡܫܝܚܐ، ܟܣ ܡܫܝܚܐ، ܥܪ̈ܒܐ ܕܝܗ، ܗܕܡ̈ܐ ܕܦܣܩܬ ܡܪܥܝܬܐ، ܐܢܐ ܠܐ ܐܡܪܢ ܡܪܥܝܬܐ، ܝܥܢܝ ܐܝܬ ܡܕܢܚ ܠܗ، ܡܪܥܝܬܐ ܕܝܠܗ ܕܡܫܝܚܐ. ܗܕܡ̈ܐ ܕܦܣܩܬ ܕܝܗ. ܐܢܝ ܒܚܝܠܐ ܕܡܫܝܚܐ. ܙܐ ܓܘ ܕܐܗܐ ܨܘܡܐ ܐܚܘܢܘ̈ܬܝ ܚܬܘ̈ܬܝ، ܡܘܕܝ ܕܝܘܐ ܐܝܬܢ ܒܘܫ ܓܘܪܐ ܡܢ ܣܛܢܐ؟ ܡܘܕܝ ܕܝܘܐ ܐܝܬܢ، ܡܘܕܝ ܟܠܒܐ ܐܝܬܢ ܒܘܫ ܙܘܕܐ، ܒܘܫ ܓܘܪܐ ܡܢ ܣܛܢܐ؟ ܡܘܕܝ ܚܙܘܪܐ ܐܝܬܢ ܒܘܫ ܙܘܕܐ، ܒܘܫ ܓܘܪܐ ܡܢ ܣܛܢܐ، ܗܐ؟ ܡܘܕܝ ܕܝܘܐ ܐܝܬܢ ܩܕ ܒܥܐ ܟܢܟܪܢ ܐܚܢܢ ܦܐܪܐ؟ ܐܝܢܐ ܓܘ ܕܐܗܐ ܨܘܡܐ، ܓܘ ܕܐܗܐ ܥܕܢܐ، ܓܘ ܪܙܝܐ ܕܡܪܝܐ، ܓܘ ܡܫܬܡܥܢܘܬܐ ܕܡܪܝܐ، ܫܐܘܠ ܡܝܠܗ ܡܪܐ ܡܪܝ ܡܢܝ ܝܘܬ ܐܢܬ ܘܩܘܒܠ ܠܗ، ܐܚܢܢ ܦܐܪܐ ܕܐܠܗܐ، ܘܢܐ ܕܐܠܗܐ ܢܩܒܐ، ܦܐܪܐ ܝܠ̈ܐ ܙܥܘܪ̈ܐ، ܘܢܐ ܕܐܠܗܐ ܢܩܒܐ، ܘܥܪܒܐ ܕܐܠܗܐ، ܐܚܢܢ ܒܙܒܛܢܚ ܠܗ ܕܝܘܐ، ܕܝܠܗ ܣܛܢܐ. ܐܘܐ ܗܕܟܐ ܐܡܪ، ܗܕܟܐ ܒܥܐ ܐܡܪ، ܒܥܐ ܕܪܬ ܠܝ ܓܘ ܦܘܡܐ ܕܕܝܘܐ. ܘܓܘ ܕܐܗܐ ܒܚܙܬ ܚܝܠܐ ܕܐܠܗܐ ܐܚܘܢܘ̈ܬܝ ܚܬܘ̈ܬܝ. ܚܝܠܐ ܕܐܠܗܐ ܗܕܟܐ ܟܐ ܦܐܫ ܚܙܝܐ. ܚܝܠܐ ܕܡܪܝܐ ܐܠܗܐ ܕܝܠܗ ܒܐܡܪܐ ܓܘ ܙܒܘܢܘܬܐ ܕܒܪܢܫܐ ܚܝܠܐ، ܓܘ ܙܒܘܢܘܬܘܟ ܐܡܪܐ ܠܗ ܫܐܘܠ، ܦܚܠܬܐ، ܦܘܠܘܣ، ܓܘ ܙܒܘܢܘܬܘܟ ܛܠܒ ܠܗ ܕܗܘ ܡܪܥܐ ܕܐܝܬ ܗܘܐ ܠܗ ܟܘܡܐ ܕܝܠܗ ܕܫܩܠ، ܐܡܪܗ ܓܘ ܙܒܘܢܘܬܘܟ ܚܝܠܝ ܒܬ ܦܐܫ ܚܙܝܐ. ܓܘ ܥܪܒܐ ܕܦܣܩܐ ܕܐܠܗܐ، ܚܝܠܐ ܕܐܠܗܐ ܟܐ ܦܐܫ ܚܙܝܐ، ܠܐ ܓܘ ܕܝܘܐ ܕܥܠܡܐ. ܕܝܘܐ ܕܥܠܡܐ ܚܝܠܐ ܕܣܛܢܐ ܝܢܐ، ܐܝܢܐ ܐܚܘܢܘ̈ܬܝ ܚܬܘ̈ܬܝ، ܠܐ ܕܘܟ ܓܘ ܥܕܢܐ ܕܨܘܡܐ، ܠܐ ܦܘܪܦܣ ܠܗ ܡܫܝܚܐ ܩܐ ܣܛܢܐ. ܩܐ ܕܐܗܐ ܕܝܘܐ ܐܚܢܢ ܙܐ ܡܨܚ ܗܘ ܡܢܕܝ ܕܥܒܕܚ ܠܗ. ܒܐܡܪܐ ܝܠܗ، let's continue. 12، ܚܙܐ ܠܗ ܫܐܘܠ ܒܚܙܘܐ ܟܕ ܐܢܫܐ ܫܡܗ ܚܢܢܝܐ ܒܥܒܪܐ ܠܟܣܠܗ، ܡܬܘܒܐ ܐܝܕܐ ܥܠܗ ܕܚܙܐ. ܐܝܢܐ ܚܢܢܝܐ ܓܘܘܒ ܠܗ، ܙܝܕܘ ܠܗ: ܡܪܝ، ܫܡܝܥܐ ܝܘܢ ܪܒܐ ܒܘܬ ܕܐܗܐ ܐܢܫܐ، ܟܡܐ ܒܝܫܬܐ ܥܒܝܕܐ ܝܠܗ ܥܠ ܩܕܝܫܘܟ ܓܘ ܐܘܪܫܠܡ. ܐܬܝܐ ܝܠܗ ܠܐܟܐ ܒܫܘܠܛܢܐ ܡܢ ܓܘܪ̈ܐ ܕܟܗܢ̈ܐ ܕܕܒܩ ܠܟܠܗ ܐܢܝ ܕܩܪܝ ܒܫܡܘܟ. ܙܐ ܝܕܥ ܠܗܘܢ، ܚܒܪܐ ܡܛܝܐ ܝܠܗ، ܗܫܝܪ ܗܘܝܡܘܢ، ܐܬܐ ܠܗ ܕܝܘܐ. ܕܝܘܐ ܝܠܗ ܒܐܬܝܐ. ܐܝܢܐ ܠܐ ܝܠܗ ܒܝܕܥܝܐ ܗܘ ܕܝܘܐ ܟܟܐ ܡܫܝܚܐ ܫܡܝܛܐ ܠܗ. ܗܘ ܕܝܘܐ ܠܝܬ ܠܗ ܟܟܐ ܐܚܪܢܐ. ܗܘ ܕܝܘܐ ܒܓܢܗ ܡܪܝܐ ܡܫܝܚܐ ܒܬ ܫܚܠܦ ܠܗ، ܒܬ ܥܒܕ ܠܗ ܦܐܪܐ. ܚܙܝܡܘܢ، ܐܝܬܢ ܕܝܘ̈ܐ ܡܢ ܣܘܪܘܬܐ ܓܪܘܣܝ ܠܗܘܢ، ܚܕܟܡܐ ܚܡܝ ܠܗܘܢ ܙܐ. Wolves ܚܡܝ ܠܗܘܢ، ܣܒܒ ܡܢ ܣܘܪܘܬܐ they've tamed them، ܝܥܢܝ ܫܡܝܛܘܢ ܠܗ ܐܝ ܟܝܢܐ ܕܐܝܬ ܠܗܘܢ ܕܗܘܝ ܗܕܟܐ ܫܡܝܛܘܢ ܠܗ. ܐܝܬܢ ܪܚܩܐ ܫܡ، ܐܝܬܢ ܟܠܒ̈ܐ، ܐܢܐ pit bull، ܐܢܐ ܐܝܬ ܠܝ pit bull ܓܘ ܒܝܬܐ. ܐܢܐ ܐܡܪܝ pit bull، ܐܝ ܪܒܝ ܗܫܝܪ ܗܘܬ ܐܢܐ. ܐܝܢܐ ܡܢ ܣܘܪܘܬܐ ܟܠܝܬܐ ܝܠܗ، ܐܢܬ ܝܘܬ ܡܪܐ ܕܝܘܟ، ܠܐ ܝܠܗ ܗܘ ܡܪܘܟ، ܐܢܬ ܝܘܬ ܡܪܐ. ܡܢ ܣܘܪܘܬܐ ܠܐ ܚܘܫ ܡܩܪܛ ܠܗܘܢ ܢܬܝܬ̈ܐ، ܥܒܕ ܠܗ ܗܕܟܐ ܟܪܘܒܐ ܘܡܟܪܒ ܠܗ ܘܥܒܕ ܠܗ ܗܘܐ وحشي ܝܡܪܝ. ܗܝ ܥܕܢܐ ܡܨܬ ܥܒܕܬ ܠܗ tame. ܐܢ ܒܪܢܫܐ ܐܝܬ ܠܗ ܐܗܐ ܚܝܠܐ ܐܠ ܚܝܘܢ، ܟܡܐ ܒܘܫ ܙܘܕܐ ܐܠܗܐ، ܬܫܒܘܚܬܐ ܠܫܡܗ ܡܪܝܐ ܡܫܝܚܐ، ܚܘܘܐ ܡܨܐ ܥܒܕ ܠܗ ܝܘܢܐ. ܕܝܘܐ ܡܨܐ ܥܒܕ ܠܗ ܥܪܒܐ. ܗܪ ܦܐܫ ܐܝܟ ܕܝܘܐ، ܗܐ؟ ܠܐ ܫܚܠܦ ܠܗ، ܚܣ ܠܝ magic ܠܐ ܥܒܕ ܡܪܝܐ ܐܠܗܐ، ܚܪܫܐ ܠܐ ܥܒܕ، ܠܐ، ܠܐ. ܗܪ ܒܬ ܚܙܬ ܕܝܘܐ، ܐܝܢܐ ܒܚܙܬ ܠܗ ܥܪܒܐ. ܒܡܘ؟ ܒܕܝܠܝܬܐ، ܒܡܥܩܘܠܘܬܐ، ܒܨܦܝܘܬܐ. ܘܥܪܒܐ ܘܕܪ ܡܢ ܐܝܕܐ ܕܐܠܗܐ ܝܗܘܝ ܕܝܘܐ. ܩܐ ܕܐܗܐ ܐܡܪ ܠܗ ܗܘܝܡܘܢ ܗܫܝܪ، ܥܪܒܐ ܝܢܐ ܡܢ ܓܘܝ، ܐܝܢܐ ܕܝܘܐ ܟܠܘܓܐ. ܩܡܘ؟ ܣܒܒ ܠܐ ܝܢܐ ܡܢ ܐܠܗܐ، ܠܐ ܝܢܐ ܡܢ ܡܪܝܐ ܡܫܝܚܐ. ܐܝܢܐ ܡܪܝܐ ܐܡܝܪܗ ܠܚܢܢܝܐ، ܣܝ. ܙܐ، ܠܐܟܐ ܕܘܢܐ ܟܬܝܒܐ ܙܝܢ ܣܠܡܐ ܝܪܝܟܐ ܠܡܕ ܛܠܝܩܬܐ، Z ܝܐܡܪܚ. ܚܒܪܐ ܕܚܘܫ، ܝܐܡܪܚ ܚܫ ܠܗ ܝܢ ܚܘܫ، ܠܐ ܝܠܗ ܩܐ ܒܪܢܫܐ ܕܐܡܪܚ ܠܗ. ܡܢ ܪܚܫܐ ܝܢܐ ܐܬܝܐ ܐܚܢܢ، C، ܣܝܡܐ ܚܕ، ܣܝܡܐ ܚܕ، ܬܢܝ ܙܡܪܬܐ، C ܝܐܡܪܚ. ܝܢ ܙܠ ܠܗ، ܚܫ ܠܗ ܠܐ ܝܠܗ، ܙܠ ܠܗ، C. So ܐܘܦ ܠܐ ܚܕ ܕܘܢܐ ܟܬܝܒܐ C، ܣܒܒ ܡܢܐ ܓܘܒܝܐ ܝܠܗ ܐܠܝ ܕܠܒܠ ܫܡܝ ܓܘ ܐܡܘܬ̈ܐ ܘܡܠܟ̈ܐ ܘܒܢܝ̈ ܝܣܪܝܠ. ܐܝ ܗܘܪ. ܐܕܝܐ ܐܫܩܢܢ ܝܬܝܒܐ ܝܠܗ ܒܐܡܪܐ، ܗܝ ܡܘܕܝ ܝܠܗ ܝܐ ܡܪܝ ܐܠܗܐ، ܬܫܒܘܚܬܐ ܠܫܡܘܟ. ܡܢܝ، ܡܢܝ؟ ܐܝܓܗ ܕܐܠܗܐ، ܐܚܘܢܘ̈ܬܝ ܚܬܘ̈ܬܝ، ܓܒܐ، ܐܝܓܗ ܕܐܠܗܐ ܕܝܘܐ ܡܝܬܐ ܠܗ، ܫܡܛ ܠܗ ܟܟܐ ܘܒܥܒܕ ܠܗ ܦܐܪܐ، ܓܘ ܟܠܗ ܕܘܢܝܐ ܒܬ ܡܦܠܚ ܠܗ. ܘܡܨܐ ܡܦܠܚ ܠܗ. ܚܙܝ ܐܗܐ ܩܛܘܠܐ ܒܐܡܪܐ ܒܬ ܠܒܠ ܫܡܝ، ܕܝܗܘܐ ܕܪܩܘܒܠ ܕܝܗ، ܗܐ، ܕܪܩܘܒܠ. ܡܘ ܝܠܗ ܒܐܡܪܐ؟ ܒܐܡܪܐ ܐܝܬܢ ܪܒܐ ܒܕܐܗܐ ܐܘܪܚܐ. ܠܐ ܝܠܗ ܒܐܡܪܐ ܡܫܝܚܝ̈ܐ، ܐܗܐ ܐܘܪܚܐ ܡܘ؟ ܗܝ ܐܘܪܚܐ ܕܡܫܝܚܐ ܕܝܠܗ، ܬܫܒܘܚܬܐ ܠܫܡܗ. ܓܘ ܐܡܘܬ̈ܐ، ܒܐܡܪܐ ܒܬ ܠܒܠ ܠܗ ܗܘ ܫܡܝ ܓܘ ܐܡܘܬ̈ܐ ܘܡܠܟ̈ܐ ܘܒܢܘܢ̈ܐ ܕܝܣܪܝܠ ܙܐ ܒܬ ܠܒܠ ܠܗ. ܡܢܐ ܓܘܒܝܐ ܝܠܗ ܩܬܝ. ܩܡܘ؟ ܣܒܒ ܐܗܐ ܓܘ ܕܗܘ ܛܢܢܐ ܕܐܝܬ ܗܘܐ ܠܗ ܩܐ ܫܪܥܬ، ܓܘ ܕܗܘ ܛܢܢܐ ܕܐܝܬ ܗܘܐ ܠܗ ܩܐ ܥܬܝܩܬܐ. Little did he know. ܗܘ ܠܐ ܝܗܘܐ ܒܝܕܥܝܐ ܩܕ ܐܢܐ ܥܝܢܝ ܐܠܗ ܝܗܘܐ. ܐܢܐ ܐܗܐ ܛܢܢܐ ܗܕܝܐ ܒܬ ܡܝܬܢ ܠܗ، ܡܦܠܚܢ ܠܗ ܩܐ ܛܒܬܐ. ܐܝܬܢ ܐܢܫ̈ܐ ܐܝܬ ܠܗܘܢ ܚܠܥܬ̈ܐ، ܚܠܥܬ̈ܐ ܛܒ̈ܐ، ܪܒܐ ܨܦܝܝ، ܐܝܢܐ ܡܦܠܚܝ ܠܗܘܢ ܩܐ ܒܝܫܬܐ. ܐܝܬܢ ܐܢܫ̈ܐ ܐܝܬ ܠܗܘܢ ܚܠܥܬ̈ܐ ܡܦܠܚܝ ܠܗܘܢ wastefully، ܗܕܟܐ ܝܥܢܝ، ܗܪ ܗܕܟܐ ܐܡܪܚ ܩܡܘܕܝ ܝܐ ܚܠܥܬܘܟ ܕܪܕܘܟܘ ܗܪ ܗܕܟܐ. ܐܝܬ ܠܗܘܢ ܐܢܫ̈ܐ ܐܝܬܢ ܙܘܙ̈ܐ، ܐܝܬ ܠܗܘܢ ܙܘܙ̈ܐ، ܐܝܬ ܠܗܘܢ ܕܘܠܬܐ، ܝܐܙܠܝ ܓܘ ܩܘܡܪܐ ܡܬܝ ܠܗܘܢ ܒܐܡܐ̈ ܕܐܠܦ̈ܐ، ܒܥܣܪ̈ܝܐ ܕܐܠܦ̈ܐ، tens of thousands of dollars. ܐܠܗܐ ܒܘܪܟܐ ܠܗ، ܐܡܐ̈ ܕܐܠܦ̈ܐ، ܥܣܪ̈ܝܐ ܕܐܠܦ̈ܐ ܝܐܙܠܝ ܡܬܝ ܠܗܘܢ ܓܘ ܩܘܡܪܐ، ܓܘ ܡܢܕܝܢ̈ܐ ܕܠܝܬ ܠܗܘܢ ܐܨܠܢ ܗܝܟ ܡܥܢܝܐ، ܐܕܝܘܡ ܠܐܟܐ ܝܢܐ، ܩܘܕܡܐ ܠܐ ܗܘܝ ܠܐܟܐ. ܐܝܢܐ ܚܕ ܐܢܫܐ ܚܕ ܛܘܦܣܐ ܐܝܬ ܠܗ ܕܘܠܬܐ، ܐܬܝ ܟܣ ܡܫܝܚܐ، ܕܐܡܪ ܗܪ ܡܫܝܚܐ ܒܐܡܪ ܐܢܐ ܒܘܪܟܘܟ ܝܘܢ ܕܘܠܬܐ، ܐܝܟ ܕܐܡܝܪܗ ܩܐ ܫܐܘܠ، ܒܐܡܪܐ ܝܠܗ ܩܐ ܛܘܦܣܐ، ܐܢܐ ܝܘܢ ܡܪܐ ܕܫܪܥܬ ܫܐܘܠ، ܐܢܐ ܡܘܬܒܢ ܐܗܐ ܫܪܥܬ، ܐܕܝܐ ܐܡܪܢܘܟ ܐܗܐ ܫܪܥܬ ܟܠܗ ܒܘܬ ܕܝܝ، ܡܢܝ ܝܗܘܐ؟ ܒܘܬ ܕܝܝ ܝܗܘܐ. ܐܢܐ ܝܘܢ ܝܗܒܚ ܒܘܪܟܬܐ، ܐܢܐ ܝܘܢ ܝܗܒܚ ܕܘܠܬܐ، ܬܐ ܡܠܦܢܘܟ ܒܡܘܕܝ ܕܐܟܝ ܐܗܐ ܕܘܠܬܘܟ، ܒܕܘܠܬܘܟ، ܒܕܘܠܬܘܟ ܚܩܪܬ ܠܫܡܐ ܕܝܝ، ܒܕܘܠܬܘܟ ܡܕܥܬ ܩܐ ܕܘܢܝܐ ܒܘܬ ܫܡܐ ܕܝܝ، ܒܕܘܠܬܐ ܕܝܘܟ، ܒܕܘܠܬܘܟ ܐܢܬ ܒܬ ܦܪܩܬ ܦܘܪܩܢܐ ܡܝܬ ܩܐ ܐܢܫ̈ܐ ܕܠܐ ܝܢܐ ܫܡܝܥܐ ܒܕܐܗܐ ܕܘܠܬܘܟ. ܬܐ ܐܢܐ ܝܘܢ ܝܗܒܚ ܗܘܢܐ، ܐܢܐ ܝܘܢ ܝܗܒܚ ܥܩܠܕܪܘܬܐ، ܐܢܐ ܝܘܢ ܝܗܒܚ ܡܨܝܬܐ، ܒܕܐܝܐ double PhD honors degree ܕܐܝܬ ܠܘܟ، ܕܐܝܬ ܠܘܟ، ܕܡܦܠܘܚܐ ܝܘܬ ܐܚܟܝ ܩܐ ܓܢܘܟ ܘܒܓܘ ܒܝܫܬܐ ܡܦܠܘܚܐ ܝܘܬ، ܬܐ ܡܝܠܗ ܟܣܠܝ، ܠܐ ܩܕ ܐܢܐ ܣܢܝܩܢ PhD degrees، ܡܝܠܗ ܟܣܠܝ، ܝܥܢܝ ܝܕܥܬܘܟ، ܥܩܠܕܪܘܬܘܟ، ܚܝܠܘܟ، ܡܝܠܗ ܡܬܝ ܠܗ ܩܐ ܡܩܠܬܝ، ܚܙܝ ܕܐܟܝ ܫܡܝ ܒܬ ܦܐܫ ܡܘܟܪܙܐ ܓܘ ܟܠ ܐܡܘܬ̈ܐ ܒܕܗܘ ܡܢܕܝ ܕܐܢܬ ܐܝܬ ܠܘܟ. ܘܠܐ ܡܢܫܝܬܘܢ، ܒܬܠܬܐ ܠܚܡܐ ܝܗܘܐ، ܚܡܫܐ ܢܘܢ̈ܐ ܝܗܘܐ، ܗܐ، ܡܫܝܚܐ ܡܘܟܠ ܠܗ 5000. ܩܐ ܛܘܦܣܐ ܒܐܡܪܐ ܐܚܟܝ ܕܐܗܐ ܝܠܗ ܡܢܐ ܓܘܒܝܐ ܩܬܝ. ܓܘ ܡܬܠ̈ܐ ܩܦܠܐܘܢ 18 ܓܪܓܐ ܕ16 ܒܩܪܝܐ ܝܘܚ ܒܐܡܪܐ ܡܘܗܒܝܬ̈ܐ ܕܒܪܢܫܐ. Now، ܡܘܗܒܝܬ̈ܐ، gifts، ܡܐܝܟܐ ܝܢܐ؟ ܟܠ ܡܘܗܒܬܐ ܛܒܬܐ ܕܡܢ ܠܥܠ ܝܠܗ ܦܝܫܬܐ ܝܗܒܠܬܐ ܒܝܕ ܐܠܗܐ. ܡܘܗܒܝܬ̈ܐ، the gifts، ܕܒܪܢܫܐ، ܕܠܐ ܝܢܐ ܕܓܢܗ، ܕܐܠܗܐ ܝܢܐ، ܟܐ ܡܪܘܚܝ ܠܗ ܘܩܡ ܓܘܪ̈ܢܐ ܟܐ ܡܟܠܝ ܠܗ. ܕܘܠܗ. ܗܘ ܐܝܬ ܗܘܐ ܠܗ ܚܕ ܡܘܗܒܬܐ ܛܢܢܐ ܩܐ ܫܪܥܬ. ܩܪܐ ܠܗ ܡܫܝܚܐ، ܬܐ، ܐܢܬ ܕܒܬ ܗܘܬ ܩܬܝ، ܚܙܝ ܐܗܐ ܫܪܥܬܘܟ، ܐܗܐ ܛܢܢܘܟ، ܐܢܐ ܕܐܟܝ ܡܨܐ، ܡܘ ܐܝܬ ܠܘܟ ܐܢܬ، ܡܘ ܐܝܬ ܠܟܝ ܐܢܬ ܡܨܐ ܡܫܝܚܐ ܡܦܠܚ ܠܗ ܩܐ ܚܩܪܐ ܕܝܗ، ܡܘ ܐܝܬ ܠܟܝ، ܡܘ ܐܝܬ ܠܘܟ؟ ܐܢ ܐܡܪܬ ܠܐ ܐܢܐ، ܕܘܠܗ ܚܢܢܝܐ ܐܡܪ، ܐܘܐ، ܒܒܐ، ܐܘܐ ܐܬܐ ܠܗ ܦܪܡ ܠܢ، Lord, you serious? ܐܘܐ ܐܬܐ ܠܗ ܦܪܡ ܠܢ ܝܐ ܡܪܝܐ، ܐܘܐ ܐܬܐ ܠܗ ܕܒܩ ܠܢ. ܐܡܪ ܐܢܐ ܦܠܚܢ ܟܠܝ. So ܟܕ ܐܡܪܬ ܐܢܐ ܡܘ ܐܝܬ ܠܝ؟ ܠܐ ܡܘܪ ܐܢܐ ܡܘ ܐܝܬ ܠܝ. ܡܘܪ ܐܢܐ ܡܘ ܝܠܗ ܝܗܒܐ ܡܫܝܚܐ ܩܬܝ، ܩܕ ܡܨܢ ܡܕܥܪܢ ܓܘ ܐܝܕܗ ܩܕ ܦܠܚ ܩܐ ܚܩܪܐ ܘܪܘܡܪܡܐ ܕܫܡܗ ܩܕܝܫܐ. ܡܘܕܝ؟ ܐܢ ܗܝܟ ܡܢܕܝ، ܗܝܟ ܡܢܕܝ. ܝܕܥܬ، ܐܢܫ̈ܐ ܗܘܝܐ ܝܢܐ ܡܟܝܟ̈ܐ، ܡܟܝܟ̈ܐ، ܚܘܒܢ̈ܐ ܡܟܝܟ̈ܐ ܕܝܕܥܬ ܠܗܘܢ. ܝܥܢܝ ܚܙܝ ܡܘ ܝܐܡܪ، ܬܫܒܘܚܬܐ ܠܐܠܗܐ، ܟܡܐ ܡܟܝܟܐ ܝܠܗ ܐܢܫܐ. ܘܝܠܗ، ܗܪ ܗܝ ܡܟܝܟܘܬܘܟ ܡܘܥܒܕ ܠܗ ܩܕ ܐܢܬ ܐܘܐ ܐܢܫܐ ܡܨܚ ܬܫܒܘܚܬܐ ܠܐܠܗܐ. ܬܫܒܘܚܬܐ ܠܐܠܗܐ، ܚܙܝ ܐܘܐ ܟܡܐ ܗܘܢܐ، ܟܡܐ ܗܕܟܐ معقول ܝܠܗ، ܬܫܒܘܚܬܐ ܠܐܠܗܐ، ܚܙܝ ܐܘܐ ܟܡܐ ܗܘܢܐ ܐܝܬܠܗ، ܟܡܐ عقلدار ܝܠܗ، ܬܫܒܘܚܬܐ ܠܐܠܗܐ، ܚܙܝ ܐܘܐ ܟܡܐ ܕܘܠܬܡܢܕ ܝܠܗ. ܐܝܢܐ ܐܢܬ ܙܐ ܓܪܓ ܗܘܬ ܬܫܒܘܚܐ ܠܐܠܗܐ. ܐܢܬ ܙܐ. ܫܐܘܠ، ܠܐܠܗܐ، ܩܐ ܐܠܗܐ ܝܗܘܐ ܥܒܕܐ ܗܘ ܡܢܕܝ ܝܠܗ، ܘܝܠܗ ܒܐܡܪܐ ܫܪܥܬ، ܐܢܐ ܒܢܘܢ̈ܐ ܕܒܢܝܡܝܢ ܝܘܢ، ܡܢ ܫܒܛܢ ܡܐ ܫܪܥܬ ܐܨܠܢ ܠܝܬ ܗܘܐ ܠܝ ܗܝܟ ܠܘܡܐ، ܠܝܬ ܗܘܐ ܠܝ ܠܟܐ. ܣܒܒ ܡܢܝ ܝܗܘܐ ܩܐ ܐܠܗܐ ܕܐܒܪܗܡ، ܕܐܝܣܚܩ، ܕܝܣܪܝܠ ܕܝܕܥܢ ܗܘܐ ܠܗܘܢ، ܐܢܐ ܗܕܟܐ ܦܠܚ ܠܝ. ܡܪܝܐ ܡܫܝܚܐ ܫܘܚܠܦ ܠܗ. ܩܐ ܗܕܟ ܓܘ ܪ̈ܗܘܡܝܐ ܐܝܬܠܗ ܟܠ ܛܢܢܐ ܘܟܠ ܦܪܣܬ، ܟܠ ܚܐܪܘܬܐ ܘܟܠ ܫܘܠܛܢܐ. ܟܠ ܫܘܠܛܢܐ ܕܟܬܒ ܦܘܠܘܣ ܪܓܐ ܕܝܫܘܥ ܡܫܝܚܐ ܩܡܬܐ. ܪܓܐ، ܗܐ؟ ܙܐ، ܐܡܝܪܐ ܝܘܢ ܐܚܢܢ ܝܗܒܚ ܡܢ ܚܕ ܒܝܬܘܬܐ ܕܚܕܟܡܐ ܒܝܕܥܢ̈ܐ، ܚܕܟܡܐ ܟܗܢ̈ܐ، ܐܦܣܩܘܦ̈ܐ، ܦܛܪܝܪ̈ܟܐ، ܐܘ ܚܕܟܡܐ ܐܚܪܢܐ ܒܥܝܚ ܕܘܢܝܐ ܐܬܝ، ܐܢܐ ܝܕܥܢ. ܐܡܪܝ ܩܐܠܘܟܘܢ ܐܝ ܗܩܝܬ، ܐܢܐ ܝܕܥܬ ܡܢܝ ܝܘܢ، ܐܡܪܝ ܡܢܝ ܝܘܬ ܐܚܘܢܝ، ܐܝܐ ܕܘܙ ܗܘܐ ܠܗ، ܡܢܝ ܝܘܬ، ܚܕ ܡܢܕܝ ܐܡܝܪܗ ܐܨܠܢ ܠܝܬ ܗܘܐ ܠܗ ܡܥܢܝܐ ܐܡܪ ܗܘܐ ܩܬܝ، ܐܢܐ ܝܕܥܬ ܡܢܝ ܝܘܢ. ܒܝܠܝܐ ܡܢ ܣܒܒ ܐܝܢ، ܦܘܠܘܣ ܫܠܝܚܐ ܡܫܝܚܐ appeared، ܐܬܐ ܠܗ ܘܦܝܫܠܗ ܓܠܝܐ ܩܕܡܗ. ܦܘܠܘܣ ܫܠܝܚܐ ܐܘܢ ܣܡܝܐ، ܡܫܝܚܐ ܗܡܙܘܡܐ ܝܠܗ ܡܢ ܚܕ ܥܕܢܐ ܩܕ ܐܙܠ ܡܬܒ ܐܝܕܐ ܒܪܝܫܗ، ܩܕ ܢܦܠܝ، ܩܕ ܦܬܚ ܥܝܢ̈ܐ. ܩܡܘ ܡܪܢ ܠܐ ܡܨܝ ܗܘܐ ܦܬܚ ܗܘܐ ܥܝܢܬ̈ܐ؟ Oh, that's a good question، ܠܐ ܝܠܗ؟ ܩܡܘ ܡܫܝܚܐ ܫܕܪ ܠܗ ܩܐ ܕܗܘ ܚܘܫ ܡܬܒ ܐܝܕܘܟ ܩܕ ܚܘܫ ܒܣܡ ܠܗ؟ ܩܡܘ ܡܫܝܚܐ ܠܐ ܡܨܐ ܒܣܡ؟ ܩܐ ܕܐܢܝ ܕܐܡܪܝ ܠܐ، ܟܗܢܘܬܐ ܗܝܟ ܡܢܕܝ ܝܠܗ، we don't need. Well, why did Jesus choose Ananias? ܩܡܘܕܝ؟ ܩܡܘ ܠܐ ܡܨܐ ܡܫܝܚܐ ܒܓܢܗ ܥܒܕ ܗܘܐ ܫܪܝ، ܦܘܫ ܦܬܝܚܐ ܥܝܢܬܘܟ؟ Tell me، ܒܩ ܓܘܘܒܘܢܝ، ܩܡܘ؟ ܩܡܘ ܡܫܝܚܐ ܫܕܘܪܐ ܝܠܗ ܚܕ ܒܪܢܫܐ ܩܕ ܐܙܠ ܨܠܐ ܨܠܘܬܐ ܠܫܐܘܠ ܩܕ ܦܬܚܝ ܥܝܢܬ̈ܐ؟ Why? Because ܡܫܝܚܐ ܦܠܚܐ ܝܠܗ ܐܕܝܘܡ ܒܝܢ ܦܠܚܐ ܝܠܗ. ܕܐܟܝ ܕܦܠܚ ܠܗ ܓܘ ܥܕܬܐ ܦܠܚܐ ܝܠܗ، ܕܐܟܝ ܕܦܠܚ ܠܗ ܒܢܒܝ̈ܐ ܓܘ ܐܘܪܝܬܐ، ܕܐܟܝ ܕܦܠܚ ܠܗ ܒܬܠܡܝܕ̈ܐ ܘܒܫܠܝܚ̈ܐ، ܐܕܝܘܡ ܦܠܚܐ ܝܠܗ ܓܘ ܥܕܬܐ ܙܐ. ܗܠܐ ܒܩܪܝܐ ܝܠܗ ܓܢܗ ܪܓܐ ܕܝܫܘܥ ܡܫܝܚܐ ܦܝܫܐ ܩܪܝܐ ܫܠܝܚܐ، ܓܘܒܝܐ ܠܡܟܪܘܙܐ ܐܘܢܓܠܝܘܢ ܕܐܠܗܐ. ܪ̈ܗܘܡܝܐ ܩܦܠܐܘܢ 1 ܓܪܓܐ ܕ1. ܐܝܢܐ ܚܙܝܡܘܢ، ܐܗܐ ܟܠܗ ܕܗܘܐ ܠܗ، ܡܘ ܝܠܗ ܒܐܡܪܐ ܡܪܝܐ ܡܫܝܚܐ ܒܘܬ ܕܐܗܐ ܐܢܫܐ؟ ܐܝܢܐ ܡܪܝܐ ܐܡܝܪܗ ܠܚܢܢܝܐ: ܣܝ، ܣܒܒ ܡܢܐ ܓܘܒܝܐ ܝܠܗ ܐܠܝ ܕܠܒܠ ܫܡܝ ܓܘ ܐܡܘܬ̈ܐ ܕܡܠܟ̈ܐ ܘܒܢܝ̈ ܝܣܪܝܠ. ܐܢܐ ܒܬ ܡܚܙܢ ܟܡܐ ܒܬ ܓܢܓܪ ܒܘܬ ܫܡܝ. ܐܕܝܐ ܗܠ ܐܟܐ ܐܡܪܚ ܗܘܐ، ܐܕ ܒܐܡܪܚ ܐܝ ܗܘܪ، ܐܕ ܚܙܝ ܦܘܠܘܣ ܫܠܝܚܐ ܡܘܕ ܚܝ̈ܐ ܒܬ ܚܝܐ ܐܚܪܢܐ. ܚܙܝ ܠܡܘܕ ܩܪܝܬܐ ܦܝܫܠܗ ܩܪܝܐ، ܠܡܘܕ ܫܘܦܐ ܦܝܫܠܗ ܡܘܬܒܐ. ܐܝܢܐ ܡܪܢ ܗܘܐ ܠܗ ܒܐܡܪܐ، ܐܗܐ ܠܐ ܝܠܗ ܩܕ ܐܬܢ ܦܢܦܚܢ ܘܡܣܩܢ ܘܕܘܢܝܐ ܚܩܪܐ ܠܗ، ܠܐ. ܐܘܐ ܓܘܢܓܪܐ ܒܬ ܓܢܓܪ، ܕܐܟܝ ܕܐܡܝܪܗ ܩܐ ܡܪܝ ܫܡܥܘܢ ܙܐ، ܕܐܬܝܐ ܥܕܢܐ ܐܝܕܬܘܟ ܐܩܠܘܟ، ܐܢܝ ܒܨܝܪܝ ܠܗܘܢ، ܚܨܘܟ ܙܐ ܒܨܝܪ، ܒܠܒܠܝ ܠܘܟ ܕܘܟܢ̈ܐ ܕܠܐ ܒܥܝܬ ܐܙܠܬ، ܐܝܟ ܕܐܡܝܪܗ ܓܘ ܝܘܚܢܢ ܒܐܡܪܐ ܣܒܒ ܡܪܢ ܡܘܕܥ ܠܗ ܡܘܕ ܡܘܬܐ ܒܬ ܡܐܬ ܗܘܐ، ܓܘܢܓܪܐ ܐܚܘܢܘ̈ܬܝ ܚܬܘ̈ܬܝ. ܘܡܨܚ ܐܡܪܚ ܙܐ ܚܕܟܐ، ܐܝܟ ܕܝܠܗ ܒܐܡܪܐ ܓܘ ܡܬܠ̈ܐ ܩܦܠܐܘܢ 22 ܓܪܓܐ 8، ܗܘ ܕܙܪܥ ܒܝܫܬܐ ܒܬ ܚܙܕ ܚܘܙܕܓܐ ܕܝܗ، ܘܚܘܛܪܐ ܕܟܪܒܗ ܒܬ ܦܐܫ ܬܠܝܚܐ. ܐܗܐ ܝܠܗ. ܐܢܬ ܒܪܚܫܬ ܗܘܐ، ܓܢܓܪܬ ܗܘܐ ܐܢܫ̈ܐ ܒܘܬ ܚܛܪ ܕܫܪܥܬ، ܗܐ، ܐܢܬ ܒܬ ܓܢܓܪܬ ܒܘܬ ܚܛܪ ܕܝܝ، ܕܡܫܝܚܐ، ܡܪܐ ܕܫܪܥܬ، ܩܘܠܐ ܚܕܬܐ. ܩܐ ܗܕܟ ܓܢܗ ܚܙܝܡܘܢ ܡܪܝ ܦܘܠܘܣ ܫܠܝܚܐ ܡܘܕܝ ܝܠܗ ܒܐܡܪܐ ܐܚܪܢܐ، ܩܐ ܕܐܢܝ ܕܝܢܐ، ܩܐ ܡܫܝܚܝ̈ܐ، ܩܐ ܟܠܢ، ܩܐ ܕܐܢܝ ܕܝܗܘܐ ܡܟܪܘܙܐ ܩܬܝܗܝ، ܩܕ ܩܒܠܝ ܗܘܘ ܠܗ ܡܫܝܚܐ، ܐܬܝ ܗܘܘ ܗܡܢܝ ܒܝܗ ܘܐܦ ܦܝܫܝ ܗܘܘ ܥܡܝܕܐ، ܐܕ ܒܚܙܚ ܐܘܦ ܦܘܠܘܣ ܫܠܝܚܐ ܦܝܫܐ ܝܠܗ ܥܡܝܕܐ. ܩܡܘ ܝܗܘܐ ܣܢܝܩܬܐ ܦܘܠܘܣ ܫܠܝܚܐ ܡܥܡܕ ܗܘܐ؟ ܠܐ ܗܘܐ ܠܗ ܐܢܫܐ، ܡܫܝܚܐ ܗܘܐ ܠܗ ܦܠܝܛܐ ܩܕܡܗ. ܚܙܝܡܘܢ ܕܐܟܝ ܩܕܐ ܒܩܪܝܐ ܝܘܢ ܦܪܟܣܝܣ. ܒܩܘܪܐ ܝܬܘܢ ܦܪܟܣܝܣ ܗܐ. ܣܒܒ ܪܒܐ ܗܝܡܢܘܝܬ̈ܐ، ܡܠܦܢܘܝܬ̈ܐ ܪܒܐ ܕܪܩܘܒܠ ܕܡܫܝܚܐ، ܕܪܩܘܒܠ ܟܬܒܐ ܩܕܝܫܐ، ܕܪܩܘܒܠ ܫܠܝܚܘܬܐ ܙܐ ܦܠܛܐ ܝܢܐ. ܩܕ ܡܥܡܘܕܝܬܐ ܗܝܟ ܡܢܕܝ ܝܠܗ، ܐܢ ܗܝܟ ܡܢܕܝ ܝܠܗ ܩܡܘ ܦܘܠܘܣ ܫܠܝܚܐ ܦܝܫܠܗ ܥܡܝܕܐ؟ ܐܢܫܐ، ܐܘܐ ܐܢܫܐ ܡܫܝܚܐ ܦܠܛ ܠܗ ܩܡܗ. ܐܘܐ ܐܢܫܐ ܐܝܟ ܕܐܡܪܐ ܐܚܪܢܐ ܘܝܢ ܗܘܩܝܐ ܠܝ ܟܠܗ، ܐܝܢܐ ܡܢ ܡܢܕܪܫ ܒܬ ܚܙܚ ܕܦܝܫܐ ܝܠܗ ܥܡܝܕܐ. ܦܪܟܣܝܣ ܩܦܠܐܘܢ 20، ܓܪܓܐ ܕ23. ܪܘܚܐ ܕܩܘܕܫܐ ܐܚܟܝ ܟܐ ܡܕܥ ܠܝ ܕܟܠ ܡܕܝܢܬܐ ܒܬ ܐܣܝܪ̈ܐ ܘܐܘܠܨܢ̈ܐ ܒܬ ܬܦܩܝ ܒܝܝ. 20، 23. ܒܐܡܪܐ ܝܠܗ: ܐܕܝܐ ܟܕ ܦܝܫܐ ܝܘܢ ܐܣܝܪܐ ܒܪܘܚܐ، ܒܐܙܠܐ ܝܘܢ ܠܐܘܪܫܠܡ، ܠܐ ܝܘܢ ܒܝܕܥܝܐ ܡܘܕܝ ܒܬ ܩܘܡ ܐܠܝ ܬܡܐ. ܪܘܚܐ ܕܩܘܕܫܐ ܐܚܟܝ ܟܐ ܡܕܥ ܠܝ ܒܟܠ ܡܕܝܢܬܐ ܒܬ ܐܣܝܪ̈ܐ ܘܐܘܠܨܢ̈ܐ ܒܬ ܬܦܩܝ ܒܝܝ. ܗܘܐ ܠܗ. ܦܘܠܘܣ ܫܠܝܚܐ ܒܓܢܗ ܒܐܡܪܐ. ܐܘܐ ܩܐ ܓܘܢܓܪܐ ܝܠܗ ܘܗܐ ܐܗܐ ܙܐ ܡܪܝ ܦܘܠܘܣ ܫܠܝܚܐ ܙܐ ܗܘܐ ܠܗ ܒܐܡܪܐ. ܒܐܡܪܐ ܠܐ ܝܕܥܢ، ܪܘܚܐ ܟܐ ܓܠܝ ܠܝ ܡܘܕܝ ܐܘܠܨܢܐ، ܡܘܕܝ ܓܘܢܓܪܐ ܐܢܐ ܒܬ ܗܘܢ ܓܘ ܡܕܝܢܬܐ. 2 ܩܘܪ̈ܢܬܝܐ، ܐܙ ܩܪܚ ܚܕܟܐ ܠܕܐܢܝ ܓܪ̈ܓܐ ܕܝܠܗ ܗܪ ܒܓܢܗ ܡܪܝ ܦܘܠܘܣ ܫܠܝܚܐ ܡܘܕܘܝܐ ܘܡܫܪܘܪܐ ܗܘ ܡܢܕܝ ܕܡܫܝܚܐ ܐܡܝܪܗ. ܠܐ ܝܠܗ ܐܚܟܝ ܚܕ ܡܢܕܝ ܕܐܡܪ ܠܗ ܡܫܝܚܐ، ܬܫܒܘܚܬܐ ܠܫܡܗ. ܟܐ ܐܬܐ ܠܐܝܬܘܬܐ ܘܟܐ ܗܘܐ. ܐܝܓܗ ܕܐܡܪܚ ܓܘܢܓܪܐ ܐܝܬܢ ܓܘ ܡܫܝܚܝܘܬܐ، ܐܚܘܢܝ، ܣܦܘܪ ܒܬ ܦܝܫܬ ܓܘܢܓܪܐ. ܠܐ ܝܠܗ ܐܚܟܝ ܡܙܕܥܬܐ، ܠܐ ܝܠܗ ܐܚܟܝ ܐܚܪܢܐ ܚܕ ܬܪܝ ܚܒܪ̈ܢܐ ܝܠܝܦܚ، ܠܐ، ܠܐ. ܡܪܢ ܐܡܝܪܗ، ܬܫܒܘܚܬܐ ܠܫܡܗ. 2 ܩܘܪ̈ܢܬܝܐ ܩܦܠܐܘܢ 6 ܓܪܓܐ ܕ4 ܠ10، ܩܪܢ ܡܢ 3. ܠܐ ܥܒܕܚ ܡܢܕܝ ܕܗܘܐ ܟܐܦܐ ܘܬܘܪܩܠܐ ܠܐܘܦ ܚܕ، ܠܐ ܡܝܚ ܠܘܡܐ ܠܚܠܡܬܢ. ܐܠܐ ܒܟܠ ܡܢܕܝ ܡܚܙܚ ܓܢܢ ܦܠܚ̈ܐ ܕܐܠܗܐ، ܒܚܡܠܬܐ ܓܘܪܬܐ، ܒܐܘܠܨܢܐ، ܒܥܝܩܢ̈ܐ، ܒܓܘܢܓܪ̈ܐ، ܒܡܚܝܬ̈ܐ، ܒܒܝܬ ܐܣܝܪ̈ܐ، ܒܫܓܘܫܝܐ، ܒܦܘܠܚܢ̈ܐ ܩܫܝ̈ܐ، ܒܫܗܪܝܬ̈ܐ، ܒܨܘܡܐ. ܠܐ، ܠܐ ܠܙܡ ܨܝܡܝܬ. ܩܡܘ ܝܠܗ ܨܘܡܐ؟ ܘܚܘܫ ܐܘܐ ܓܗ ܐܝܐ ܐܡܘܪܐ ܩܐ ܡܪܝ ܦܘܠܘܣ ܫܠܝܚܐ. ܩܡܘ ܝܠܗ ܨܘܡܐ؟ ܨܘܡܐ، ܒܕܟܝܘܬܐ، ܒܝܕܥܬܐ، ܒܡܪܝܟܬܐ ܕܒܝܢܐ، ܒܡܟܝܟܘܬܐ، ܒܪܘܚܐ ܕܩܘܕܫܐ، ܒܚܘܒܐ ܕܠܐ ܦܠܡܐ، ܒܗܡܙܡܢ ܫܪܝܪܬܐ، ܒܚܝܠܐ ܕܐܠܗܐ، ܒܙܝܢܐ ܕܙܕܝܩܘܬܐ، ܒܐܝܕܐ ܝܡܝܢܐ ܘܒܐܝܕܐ ܣܡܠܐ، ܒܚܩܪܐ ܘܒܡܣܠܝܬܐ، ܒܐܝܩܪܐ ܘܒܠܘܡܐ. ܐܝܟ ܥܠܕܝܢ̈ܐ ܦܝܫܐ ܚܫܝܒܐ، ܐܝܢܐ ܫܪܝܪ̈ܐ ܝܘܚ. ܐܝܟ ܕܠܐ ܦܝܫܐ ܝܕܝܥܐ، ܐܝܢܐ ܨܦܝܝ ܦܝܫܐ ܝܘܚ ܝܕܝܥܐ. ܐܝܟ ܕܐܢ ܒܡܝܬܐ، ܐܝܢܐ ܒܚܝܐ ܝܘܚ. ܐܝܟ ܕܦܝܫܐ ܬܘܠܡܐ، ܐܝܢܐ ܠܐ ܬܠܝܩܐ. ܐܝܟ ܦܫܝܡܐ، ܐܝܢܐ ܠܐ ܙܒܢܐ ܦܨܝܚܐ. ܐܝܢܐ ܒܟܠ ܙܒܢܐ ܦܨܝܚܐ. ܐܝܟ ܡܣܟܢ̈ܐ، ܐܝܢܐ ܠܪܒܐ ܒܥܒܕܐ ܝܘܚ ܥܬܝܪ̈ܐ. ܐܝܟ ܕܠܝܬܠܢ ܡܢܕܝ، ܐܝܢܐ ܐܚܢܢ ܟܠ ܡܢܕܝ ܐܝܬܠܢ. ܐܗܐ ܝܗܘܐ ܗܘ ܓܘܢܓܪܐ. ܝܥܢܝ ܒܚܫܒܐ ܝܢܐ ܗܝܟ ܡܢܕܝ ܐܚܢܢ ܓܘ ܕܘܢܝܐ. ܚܘܫܘܢ 2 ܩܘܪ̈ܢܬܝܐ، ܩܦܠܐܘܢ 11. ܐܢ ܚܫܒܚ ܡܫܝܚܝܘܬܐ ܝܠܗ ܟܠܗ ܒܣܝܡܘܬܐ ܘܟܝܦ ܥܒܕܐ، well, no, that's, I don't know what ܡܫܝܚܝܘܬܐ ܐܚܢܢ ܒܚܝܐ ܝܘܚ ܒܝܗ. ܠܐ. ܨܘܡܐ ܘܨܠܘܬܐ ܘܥܓܙܬܐ ܘܓܘܢܓܪܐ ܡܟܦܬܐ ܕܓܢܗ ܝܠܗ ܩܐ ܒܘܬ ܚܛܪ ܕܡܫܝܚܐ. ܗܘܐ ܠܗ ܒܓܢܗ ܒܐܡܪܐ ܘܚܙܐ ܠܢ ܥܕܬܐ ܕܐܟܝ ܝܠܗ. ܥܕܬܐ ܠܐ ܝܠܗ ܒܐܡܪܐ ܐܢܬ ܐܚܪܢܐ ܒܬ ܐܙܠܬ ܘܩܛܐ ܕܝܘܟ ܒܬ ܐܝܟ Joel Osteen، ܐܝܟ Joyce Meyer ܝܠܗ. ܕܝܬܘܢ ܒܟܬܒܐ ܗܘܢܘܟܘܢ ܒܪܚܫܐ، Joel Osteen ܐܡܝܪܗ ܐܠܗܐ ܒܥܐ ܗܘܚ ܡܢ، ܟܠܢ ܝܕܥܚ ܐܠܗܐ ܡܘ ܒܥܐ ܡܢܢ. ܐܝܢܐ ܐܝܓܗ ܕܒܐܬܝܐ ܝܠܗ ܒܘܬ ܚܛܝܬܐ ܠܐ ܝܠܗ ܡܨܝܐ ܗܡܙܡ. ܝܕܥܝܬܘܢ ܩܡܘ؟ ܣܒܒ ܬܠܬܐ ܪܘܒܥܐ ܕܐܢܫ̈ܐ ܒܬ ܦܠܛܝ ܒܬ ܐܙܠܝ، ܣܒܒ ܟܠ ܐܬܝܐ ܝܢܐ ܩܕ ܫܡܥܝ ܗܘ ܡܢܕܝ ܕܐܢܝ ܒܥܝ ܫܡܥܝ. ܠܐ ܡܢ ܟܬܒܐ ܩܕܝܫܐ. ܓܘܢܓܪ̈ܐ، ܡܠܝܨܬܐ، ܠܐ ܠܒܝܫܐ ܩܛܐ ܕ5، 6000، 7، 8، 10000، ܟܘܡܐ ܕܝܠܗ، ܘܒܝܬܐ ܕ37 ܐܘܬܚ̈ܐ ܘbillionaire، ܬܝܒܐ ܐܢܐ ܡܫܚܕܢ ܩܬܘܟܘܢ ܡܣܟܢܘܬܐ، ܡܟܪܙ ܡܣܟܢܘܬܐ، أصلاً ܠܐ ܡܨܢ ܡܟܪܙ ܡܣܟܢܘܬܐ. ܓܘܢܓܪܐ ܐܡܪܐ ܝܠܗ ܡܪܢ ܝܫܘܥ ܡܫܝܚܐ ܩܐ ܡܪܝ ܦܘܠܘܣ ܫܠܝܚܐ، ܬܫܒܘܚܬܐ ܠܫܡܐ ܕܡܪܝܐ. ܗܘ ܡܐܢܐ ܓܘܒܝܐ ܕܝܗ، ܡܐܢܐ ܓܘܒܝܐ. ܐܢ ܐܢܐ ܥܒܕܢ claim even ܡܐܢܐ ܓܘܒܝܐ ܕܡܫܝܚܐ، ܓܪܓ ܚܙܝܬܘܢ ܠܗ ܓܘ ܓܘܢܓܪܝ. ܓܘ ܓܘܢܓܪܝ، ܓܘ ܡܠܝܨܬܝ ܓܪܓ ܚܙܝܬܘܢ ܠܗ. If I want to claim that. 2 ܩܘܪ̈ܢܬܝܐ ܩܦܠܐܘܢ 11، ܓܪܓܐ ܕ23. ܪ̈ܓܘܬܐ ܕܡܫܝܚܐ ܝܢܐ، ܗܡܙܘܡܐ ܝܘܢ ܐܝܟ ܚܕ ܫܝܕܢܐ، ܐܢܐ ܒܘܫ ܙܘܕܐ، ܦܠܚ ܠܝ ܒܘܫ ܙܘܕܐ، ܓܘ ܒܝܬ ܐܣܝܪ̈ܐ ܒܘܫ ܙܘܕܐ، ܦܝܫܐ ܡܚܝܐ ܪܒܐ، ܡܘܬܐ ܪܒܐ ܓܗ̈ܐ، ܚܡܫ ܓܗ̈ܐ ܦܝܫ ܠܝ ܡܚܝܐ ܒܝܕ ܝܗܘܕܝ̈ܐ، ܟܠ ܓܗܐ 36 ܫܒܛ̈ܐ ܩܛܝܥܐ، ܬܠܬܐ ܓܗ̈ܐ ܒܫܒܛܐ ܦܝܫ ܠܝ ܡܚܝܐ، ܚܕܐ ܓܗܐ ܦܝܫ ܠܝ ܪܓܝܡܐ، ܬܠܬܐ ܓܗ̈ܐ ܫܡܛ ܠܗ ܒܝܝ ܓܡܝ، ܚܕ ܝܘܡܐ ܘܚܕ ܠܝܠܐ ܗܘܐ ܠܝ ܥܠ ܦܬܐ ܕܡܝ̈ܐ ܓܘ ܝܡܐ، shipwrecked. ܥܠ ܦܬܐ ܕܡܝ̈ܐ، ܫܡܛ ܠܗ ܓܡܝ، ܚܙܝ ܒܠܟܐ ܕܒܝܩܐ ܝܠܗ ܚܕ ܩܝܣܐ، ܐܘܐ ܡܫܝܚܐ ܗܘܐ ܠܗ ܩܪܝܐ ܩܐ ܕܐܘܐ، ܐܡܪ ܠܗ ܬܐ ܐܢܬ ܡܢܐ ܓܘܒܝܐ ܕܝܝ ܝܘܬ. ܒܐܘܪ̈ܚܬܐ ܪܒܐ ܓܗ̈ܐ، ܒܩܝܘܢ ܕܝܢܘܣܐ ܕܢܗܪ̈ܘܬܐ، ܒܩܝܘܢ ܕܝܢܘܣܐ ܕܫܠܚܢ̈ܐ ܕܐܘܪ̈ܚܬܐ، highway robbers. ܒܩܝܘܢ ܕܝܢܘܣܐ ܝܥܢܝ ܩܢܛܐ، danger، خطر، ܡܢ ܐܢܫ̈ܐ ܕܓܢܝ ܙܐ. ܒܩܝܘܢ ܕܝܢܘܣܐ ܡܢ ܐܡܘܬ̈ܐ، ܒܩܝܘܢ ܕܝܢܘܣܐ ܓܘ ܡܕܝܢܬ̈ܐ، ܒܩܝܘܢ ܕܝܢܘܣܐ ܓܘ ܒܪܝܐ، ܒܩܝܘܢ ܕܝܢܘܣܐ ܕܝܡܐ، ܒܩܝܘܢ ܕܝܢܘܣ ܡܢ ܐܚܘܢܘܬ̈ܐ ܕܓܠܐ، ܦܠܚ ܠܝ ܘܟܚ ܠܝ ܪܒܐ ܘܒܠܝܠܘܬ̈ܐ ܠܐ ܛܠܥ ܠܝ، ܗܘܐ ܠܝ ܒܟܦܢܐ ܘܨܗܝܐ ܘܒܨܘܡܐ ܪܒܐ ܓܗ̈ܐ ܘܒܩܪܝܬܐ ܘܒܩܪܬܐ ܘܒܫܘܠܚܝܘܬܐ. ܐܢܐ ܠܐ ܝܠܗ ܐܡܪܐ ܩܕ ܥܒܕܚ ܐܝ ܗܘܪ، ܐܘܝ ܕܐܝܘ، ܐܘܝ ܕܐܝܘ. ܠܐ ܝܠܗ ܒܟܬܒܐ ܡܪܝ ܦܘܠܘܣ ܫܠܝܚܐ to feel sorry for him. ܠܐ، ܒܥܐ ܐܡܪ ܚܙܝܡܘܢ، ܡܫܝܚܐ ܠܕܐܗܐ ܝܗܘܐ ܓܘܒܝ، ܗܕܝܐ ܐܢܐ ܕܘܢ ܐܗܐ ܡܢܕܝ. ܟܠ ܡܢܕܝ ܕܐܡܝܪܐ ܝܠܗ ܡܫܝܚܐ ܒܬ ܗܘܐ. ܐܢ ܡܫܝܚܐ ܡܕܘܥܢ ܝܠܗ ܚܝܢ ܝܢܐ ܠܐܟܐ ܓܘܢܓܪܐ، ܝܢܐ ܚܝܢ ܐܒܕܝܢܝܐ ܝܢܐ ܕܒܘܣܡܐ، ܒܬ ܗܘܐ. It will happen. ܐܝܓܗ ܕܡܫܝܚܐ ܐܡܝܪܗ، ܘܝ ܠܕܐܢܝ ܕܓܚܟܝ، ܬܡܐ ܦܫܡܝ ܚܪܬܐ، ܘܝ ܠܕܐܢܝ ܕܛܪܝ ܒܟܐܦܐ ܕܐܗܐ ܕܘܢܝܐ، ܘܝ ܠܕܐܢܝ ܐܨܠܢ ܝܣܘܪܐ ܡܢ ܗܡܙܡܢ ܕܐܠܗܐ ܠܝܬܠܗܘܢ، ܝܥܢܝ ܚܕ ܚܒܪܐ ܡܢ ܟܬܒܐ ܩܕܝܫܐ ܠܐ ܝܢܐ ܒܝܕܥܝܐ، ܘܝ ܠܕܐܢܝ ܕܐܠܗܝܗܝ ܝܠܗ ܫܘܦܪܝܗܝ، ܙܘܙܝܗܝ، ܕܘܠܬܝܗܝ، ܡܠܝܗܝ، ܡܘܠܟܝܗܝ، ܫܘܗܪܝܗܝ، ܐܝܩܪܝܗܝ، ܦܢܦܚܬܝܗܝ، ܘܝ ܠܕܐܢܝ ܒܬ ܦܝܫܝ ܡܘܟܦܐ. ܐܝܢܐ you know what the difference is، ܐܚܘܢܘ̈ܬܝ ܚܬܘ̈ܬܝ؟ ܫܘܗܪܐ ܦܢܦܚܬܐ ܝܠܗ ܙܒܢܢܝܬܐ ܠܐܟܐ. ܡܟܦܬܐ ܝܠܗ ܐܒܕܝܢܝܬܐ ܬܡܐ. ܐܘܠܨܢܐ ܘܓܘܢܓܪܐ ܕܠܐܟܐ ܝܢܐ ܙܒܢܢܝ̈ܐ، ܐܝܢܐ ܒܘܣܡܐ ܝܠܗ ܐܒܕܝܢܝܐ. ܗܕܟ ܐܡܪܐ ܝܠܗ ܡܪܝ ܦܘܠܘܣ ܫܠܝܚܐ، ܐܘܠܨܢܐ ܕܐܗܐ ܙܒܢܐ ܠܐ ܡܨܬ ܡܕܒܩܬ ܠܗܘܢ ܡܢ ܕܗܘ ܡܢܕܝ ܕܡܪܝܐ ܐܠܗܐ ܕܝܠܗ ܡܘܪܝܙܐ ܩܬܢ، ܐܚܘܢܘ̈ܬܝ ܚܬܘ̈ܬܝ. ܠܐ ܡܨܬ. ܘܐܢܝ ܠܐ ܝܢܐ ܐܚܟܝ ܐܝܬ ܗܘܐ ܠܝܬ ܗܘܐ ܚܕ ܝܘܡܐ ܐܬܐ ܠܗ ܚܕ ܐܢܫܐ، ܐܢܝ ܠܐ ܝܢܐ ܬܘܢ̈ܐ ܥܬܝܩ̈ܐ، ܡܫܡܘܥܐ ܝܬܘܢ؟ ܐܢ ܠܐ ܝܠܗ ܒܩܝܬܐ ܒܠܒܘܟ، ܐܢ ܠܐ ܝܠܗ ܡܢܚܘܣܘܟ، ܝܢ ܡܢܚܘܣܟܝ، ܝܢ ܡܢܚܘܣܝ، ܡܢܚܘܣܢ، ܘܠܐ ܝܢܐ ܡܪܘܫܢ ܐܢܝ ܗܡܙܡܢ̈ܐ، ܐܢ ܝܬ ܡܝܬܐ، ܡܝܬܐ، we are in grave danger. Grave danger. ܘܗܕܟܐ ܚܘܪܙܐ ܐܝܟ ܕܐܢܝ ܗܡܙܡܢ̈ܐ ܓܪܓ ܟܠܘܟܘܢ ܥܒܕܝܬܘܢ share، ܓܪܓ ܗܘܝ ܟܠ ܕܘܣܬ̈ܝ ܕܝܢܐ 4989 friends، 4989 shares ܓܪܓ ܚܙܢ. ܠܐ ܚܕ ܡܢܕܝ ܕܓܚܟܐ ܘܡܣܚܪܐ ܘܪܩܕܐ ܙܡܪܐ، ܐܠܦ̈ܐ shares ܒܬ ܗܘܝ. ܘܠܐ ܝܠܗ share ܩܬܝ، ܠܐ ܒܥܝܢ، ܐܢܐ ܗܝܟ ܡܢܕܝ ܠܐ ܒܥܝܢ. ܩܡܘ؟ ܩܕ ܐܢܝ ܗܡܙܡܢ̈ܐ ܦܠܛܝ ܐܚܘܢܘ̈ܬܝ ܚܬܘ̈ܬܝ. ܩܕ ܝܠܦܚ ܡܢ ܕܐܗܐ. ܓܘܢܓܪܐ ܝܠܗ ܓܘ ܡܫܝܚܝܘܬܐ. ܓܘܢܓܪܐ. ܟܠܢ ܝܘܚ ܡܢ̈ܐ ܓܘܒܝ̈ܐ. ܟܠܢ ܦܝܫܠܢ ܓܘܒܝ̈ܐ. ܡܢ ܡܥܡܘܕܝܬܐ ܩܕܝܫܬܐ ܣܝܡܐ ܕܒܢܝܐ، adoption as children ܐܡܪܐ ܝܠܗ ܡܪܝ ܦܘܠܘܣ ܫܠܝܚܐ. ܦܝܫܠܢ ܫܩܝܠܐ، تبني ܐܡܪܝ ܠܗ ܒܚܫܒܢ، ܠܐ؟ تبني ܒܠܫܢܐ ܥܪܒܝܐ. ܗܐ، ܟܠܢ ܝܘܚ ܓܘܒܝ̈ܐ، ܡܢ̈ܐ ܓܘܒܝ̈ܐ ܒܝܕ ܐܠܗܐ. ܝܐ ܪܒ، ܡܘܕܝ ܝܘܚ ܒܥܒܕܐ ܐܚܢܢ؟ ܘܚܪܬܐ ܒܬ ܚܙܚ. ܗܝܓܗ ܙܝܠ ܠܗ ܚܢܢܝܐ ܥܒܝܪ ܠܗ ܠܒܝܬܐ ܘܡܘܬܒ ܠܗ ܐܝܕܐ ܥܠܗ ܘܐܡܝܪܗ: ܫܐܘܠ ܐܚܘܢܐ، ܡܪܢ ܝܠܗ ܝܫܘܥ، ܡܪܢ ܕܝܠܗ ܝܫܘܥ، ܦܝܫܠܗ ܚܙܝܐ ܐܠܘܟ ܒܐܘܪܚܐ ܡܢ ܐܝܡܢ ܒܐܬܝܐ ܝܘܬ ܗܘܐ ܠܐܟܐ، ܗܘ ܒܓܢܗ ܫܘܕܪܗ ܐܠܝ ܕܚܙܬ ܡܢܕܪܫ ܘܦܝܫܬ ܡܠܝܐ ܡܢ ܪܘܚܐ ܕܩܘܕܫܐ. ܬܡܐ ܗܘܡܙܡ ܠܗ ܡܢܗ. ܐܢܐ ܝܘܢ ܗܘ ܕܟܡܘܪܐ ܝܘܬ. ܠܐ ܡܨܬ ܡܚܬ ܪܦܣܐ ܠܢܟܣܬܐ. ܩܘܪ ܓܘ ܕܪܢܣܘܩ ܡܕܝܢܬܐ ܘܣܡܝܐ ܒܬ ܗܘܬ. ܬܡܐ ܓܘ ܚܙܘܐ ܡܘܕܥ ܠܗ ܒܬ ܐܬܐ ܚܕ ܐܢܫܐ ܚܢܢܝܐ، ܐܝܐ ܟܠܗ ܦܘܠܚܢܐ ܕܐܠܗܐ. ܡܬܐ ܐܝܕܐ ܐܠܘܟ ܗܘ ܒܣܡ ܠܘܟ. ܚܢܢܝܐ ܗܘܐ ܠܗ ܒܚܙܝܐ، ܗܘ ܚܙܘܐ ܗܘܐ ܠܗ ܒܚܙܝܐ ܚܢܢܝܐ، ܡܪܢ ܗܡܙܡ ܠܗ ܡܢܗ ܒܐܡܪܐ. ܗܕܐ ܒܠܟܐ ܕܡܠܐܟܐ ܝܠܗ. ܐܝܢܐ ܚܒܪܐ ܕܐܠܗܐ ܝܠܗ. ܒܐܬܝܐ ܝܠܗ. ܦܝܫ ܒܐܡܪܐ ܐܬܝܢ ܩܕ ܡܬܢ ܐܝܕܝ ܐܠܘܟ ܩܕ ܒܣܡܬ ܘܦܝܫܬ ܡܠܝܐ ܡܢ ܪܘܚܐ ܕܩܘܕܫܐ. ܐܕܝܐ ܐܘܐ ܐܢܫܐ ܐܚܪܢܐ، ܓܘ ܕܐܗܐ ܙܒܢܐ ܕܐܕܝܘܡ، ܓܘ ܕܐܗܐ ܚܕܟܡܐ ܓܗ̈ܐ ܐܡܪܚ ܠܗ ܡܫܝܚܝܘܬܐ ܕܪܒܐ، ܪܒܐ watered down. ܐܘܐ ܐܢܫܐ ܐܚܪܢܐ، ܗܝ، ܐܘܐ Messiah ܝܠܗ، ܚܣ ܠܝ. ܐܘܐ ܦܪܘܩܐ ܓܪܓ ܗܘܐ، ܚܣ ܠܝ، ܚܣ ܠܝ ܝܐ ܡܪܝܐ. ܠܐ. ܚܛܝܐ ܝܠܗ ܗܠܐ. ܐܘܐ ܣܢܝܩܐ ܝܠܗ ܠܦܘܪܩܢܐ، ܫܐܘܠ. ܣܢܝܩܐ ܝܠܗ. ܪܘܚܐ ܕܩܘܕܫܐ ܒܐܡܪܐ ܦܠܚܐ ܝܠܗ ܒܝܗ. ܘܚܪܝܫܐ ܒܬ ܚܙܚ ܐܝܓܗ ܕܐܟܝ ܪܘܚܐ ܕܩܘܕܫܐ ܒܬ ܦܠܚ ܒܝܗ. ܕܐܟܝ ܐܗܐ ܚܝܠܐ ܒܬ ܗܘܐ ܥܠ ܕܩܒܠܬ ܡܘܕܝ، ܩܒܠܬ ܗܘ ܚܝܠܐ ܕܐܠܗܐ ܒܬ ܝܗܒܠ ܠܘܟ ܗܝ ܡܗܕܝܢܘܬܐ ܕܪܘܚܐ ܕܩܘܕܫܐ. ܗܪ ܒܗܝ ܥܕܢܐ ܢܦܠ ܠܗ ܡܢ ܥܝܢ̈ܗ ܡܢܕܝܢ̈ܐ ܐܝܟ ܩܠܦ̈ܐ ܕܝܠܗ ܛܘܦܣܐ ܕܡܪܢ. ܡܘܕܝ ܝܠܗ ܒܐܡܪܐ ܓܘ ܡܬܝ ܝܗܘܐ ܒܩܪܝܐ ܝܠܗ ܙܪܥܐ ܕܐܟܕܢ̈ܐ ܩܐ ܒܢܝ̈ ܝܣܪܝܠ، ܠܐ؟ ܕܝܢܐ ܐܚܟܝ ܒܪ ܫܪܥܬ ܢܦܝܠܐ. ܠܐ؟ ܒܪ ܫܪܥܬ. ܐܝܟ ܕܝܢ ܐܢ ܩܠܦ̈ܐ ܕܫܪܥܬ ܕܝܗܘܐ ܡܘܣܡܝܐ، ܘܠܐ ܝܗܘܐ ܩܕ ܫܪܥܬ ܝܗܘܐ ܚܪܒܐ، ܐܝܢܐ ܐܝܟ ܕܝܠܗ ܡܪܝ ܦܘܠܘܣ ܫܠܝܚܐ ܒܓܢܗ ܒܬ ܐܡܪ، ܐܝܢܐ ܓܘ ܪ̈ܗܘܡܝܐ ܡܐ ܒܐܡܪ ܣܒܒ ܒܪܢܫܐ ܝܗܘܐ ܙܒܘܢ، ܐܢܝ ܐܚܪܢܐ ܒܢܦܠܐ ܝܢܐ ܒܝܫܘܥ ܡܫܝܚܐ. ܣܡܝܘܬܐ ܡܫܝܚܐ ܒܣܡ ܠܗ ܐܚܘܢܘ̈ܬܝ ܚܬܘ̈ܬܝ. ܐܢܫ̈ܐ ܕܝܢܐ ܣܡܝ̈ܐ ܡܢ ܡܫܝܚܐ، ܕܝܢܐ ܐܢܝ ܕܝܢܐ ܣܡܝ̈ܐ ܡܢ ܪܙܝܐ ܕܡܫܝܚܐ. ܓܪܓ ܨܠܚ ܨܠܘܬܐ ܩܬܗ. ܠܐ ܐܙܠܚ ܡܫܟܚ ܡܬܚ ܐܝܕܐ ܐܠܗ، ܠܐ، ܨܠܚ ܨܠܘܬܐ ܩܬܗ. ܡܝܬܚ ܠܗܘܢ ܓܘ ܥܕܬܐ ܕܡܫܝܚܐ. ܗܝ ܥܕܢܐ ܟܗܢܐ ܡܨܐ ܝܗܒܠ ܠܗܘܢ ܚܘܣܝܐ. ܡܨܐ ܐܢ ܩܠܦ̈ܐ ܕܚܛܝܬܐ ܡܢ ܥܝܢܐ ܟܗܢܐ. ܠܐ ܟܠ ܚܕ. ܡܨܐ ܥܒܕ ܠܗ ܗܘ ܫܘܠܐ. ܗܪ ܒܗܝ ܥܕܢܐ ܢܦܠ ܠܗ ܥܝܢܗ ܡܢܕܝ ܐܝܟ ܩܠܦܐ، ܚܙܐ ܠܗ ܡܢܕܪܫ ܘܩܝܡ ܠܗ ܘܥܡܕ ܠܗ. ܥܡܕ ܠܗ. Why? ܡܢܕܪܫ ܒܐܡܪܢ ܩܡܘ؟ ܓܘܒܘܢܝ ܐܢܝ ܕܝܢܐ ܕܪܩܘܒܠ ܡܥܡܘܕܝܬܐ. ܝܢ ܙܐ ܠܐ ܕܪܩܘܒܠ، ܝܢ ܡܥܡܘܕܝܬܐ ܠܝܬ ܠܗ ܚܕ ܝܘܬܪܢܐ ܐܚܟܝ. ܩܡܘ ܩܝܡ ܠܗ ܥܒܕ ܠܗ ܚܕ ܡܢܕܝ ܕܠܝܬ ܠܗ ܝܘܬܪܢܐ؟ Who cares? ܠܐ، ܡܥܡܘܕܝܬܐ ܚܕ ܛܘܦܣܐ ܝܠܗ ܐܚܟܝ. ܚܕܟܡܐ ܓܗ̈ܐ ܐܝܟ ܕܐܡܝܪܐ ܝܘܢ، ܟܠ ܡܢܕܝܢ̈ܐ ܝܗܒܚ ܠܗ ܛܘܦܣܐ. ܡܫܝܚܐ ܒܬ ܗܘܐ ܚܕ ܝܘܡܐ ܛܘܦܣܐ ܐܚܟܝ. ܐܘܢ ܝܐ، ܐܢܐ symbol ܝܗܘܐ، ܐܚܟܝ ܚܕ symbol ܝܗܘܐ، ܠܐ، ܠܐ. ܝܕܥܝܬܘܢ ܩܡܘ ܦܝܫ ܠܗ ܥܡܝܕܐ؟ ܕܒܓܢܗ ܒܐܡܪ ܩܕ ܐܝܓܗ ܕܦܝܫܐ ܝܘܚ ܥܡܝܕܐ ܓܘ ܡܥܡܘܕܝܬܐ ܕܡܫܝܚܐ، ܦܝܫܐ ܝܘܚ ܩܒܝܪܐ ܥܡܗ. ܘܦܝܫܐ ܝܘܚ ܡܘܩܡܐ ܥܡܗ. ܗܪ ܕܐܟܝ ܕܐܝܬ ܠܗ ܚܝ̈ܐ، ܒܐܡܪܐ ܝܠܗ ܓܘ ܪ̈ܗܘܡܝܐ، ܕܐܟܝ ܕܦܝܫ ܠܗ ܡܘܩܡܐ ܐܝܬ ܠܗ ܚܝ̈ܐ، ܐܚܢܢ ܙܐ ܒܬ ܗܘܐ ܠܢ ܚܝ̈ܐ ܕܩܝܡܚ ܡܢ ܓܘ ܕܡܝ̈ܬܐ. ܩܪܢܐ ܡܢܕܪܫ، ܩܪܢܐ، ܡܫܡܥ ܝܘܢ. ܩܐ ܕܐܢܝ ܕܗܠܐ، ܐܝܢܐ، just listen to the scriptures. ܠܐ ܡܫܡܥ، ܐܚܪܢܐ ܠܐ فسر، ܠܐ ܗܡܙܡܢ ܒܣ. ܐܝܓܗ ܙܝܠ ܠܗ ܚܢܢܝܐ ܥܒܪܗ ܠܒܝܬܐ ܘܡܘܬܒ ܠܗ ܐܝܕܗ ܥܠܗ ܐܡܝܪܗ: ܫܐܘܠ ܐܚܘܢܐ، ܡܪܢ ܕܝܠܗ ܝܫܘܥ ܕܦܝܫ ܠܗ ܚܙܝܐ ܐܠܘܟ ܒܐܘܪܚܐ، ܐܝܡܢ ܒܐܬܝܐ ܝܘܬ ܗܘܐ ܠܐܟܐ، ܗܘ ܒܓܢܗ ܫܘܕܪܢܗ ܐܠܝ ܕܚܙܬ ܡܢܕܪܫ ܘܦܝܫܬ ܡܠܝܐ ܡܢ ܪܘܚܐ ܕܩܘܕܫܐ. ܐܠܗܐ ܬܫܒܘܚܬܐ ܫܡܗ. ܗܪ ܒܗܝ ܥܕܢܐ ܢܦܠ ܠܗ ܡܢ ܥܝܢܗ ܡܢܕܝ ܕܐܝܟ ܩܠܦܐ، ܚܙܐ ܠܗ ܡܢܕܪܫ ܘܩܝܡ ܠܗ ܘܥܡܕ ܠܗ. ܝܥܢܝ ܦܝܫ ܠܗ ܥܡܝܕܐ. He was baptized. ܫܩܠ ܠܗ ܡܐܟܘܠܬܐ ܐܟܠ ܠܗ. ܗܠܒܬ ܬܠܬܐ ܝܘܡܢ̈ܐ ܟܝܚܐ ܟܠܗ ܗܝ ܐܘܪܚܐ ܙܝܡܘܢ ܓܘ ܦܘܠܚܢܐ ܕܡܪܝܐ. ܐܝܬܢ ܡܢܝܚܬܐ، ܐܝܟ ܕܝܠܗ ܡܪܢ ܚܕܟܡܐ ܓܗ̈ܐ ܙܐ ܒܐܡܪܐ ܩܐ ܬܠܡܝ̈ܕܗ ܬܝܡܘܢ ܐܙܠܚ ܡܢܝܚܚ. ܗܠܒܬ ܡܫܝܚܐ ܒܓܢܗ ܠܐ ܟܟܚ. ܚܙܝܡܘܢ. ܐܢܐ ܒܝܘܡܐ ܕܥܒܪ ܝܗܘܐ، ܝܢ ܐܝܓܗ ܕܗܘܡܙܡ ܠܢ ܒܣ ܕܡܥܡܘܕܝܬܐ، ܚܕ ܐܚܘܢܝ ܟܬܒ ܠܗ ܐܚܟܝ ܐܝܓܗ ܕܝܬܘܢ ܒܟܬܒܐ، ܠܐ ܟܬܒܘܢ disrespectfully، ܚܕܟܡܐ ܐܝܩܪܐ، ܠܐ ܡܫܝܚܝ̈ܐ ܝܘܚ ܐܚܢܢ. ܠܐ، ܠܐ. ܐܢܐ ܗܝܟ ܥܕܢܐ ܟܠܝܢ ܠܐܟܐ ܘܠܐ ܝܘܢ ܡܘܚܙܝܐ ܐܝܩܪܐ ܩܐ ܐܢܫ̈ܐ ܕܝܢܐ ܕܪܩܘܒܠ ܕܗܝ ܗܝܡܢܘܬܐ ܕܝܘܚ ܡܟܪܘܙܐ. ܐܢܐ ܗܝܟ ܡܘܚܙܝܢ ܕܠܐ ܐܝܩܪܐ. ܩܡܘ ܓܪܓ ܕܠܐ ܐܝܩܪܐ ܟܬܒܝܬܘܢ؟ ܩܡܘ ܓܪܓ ܐܝܓܗ ܕܝܘܚ ܗܡܙܘܡܐ ܒܥܝܬ ܢܘܩܙܐ ܕܝܘܟ ܝܢ ܢܘܩܙܐ ܕܝܟܝ ܟܬܒܬ ܠܗ، ܟܬܒ ܠܗ ܐܝܟ ܡܫܝܚܝܐ. ܐܢܐ ܒܚܫܒܐ ܝܘܢ ܗܕܟܐ ܝܠܗ، ܐܢܐ ܠܐ ܝܘܢ ܒܚܫܒܐ ܐܗܐ ܡܢܕܝ ܕܐܡܪܘܟ ܕܘܙ ܝܠܗ. ܡܨܬ ܣܚܣܬ ܠܗ، ܒܠܟܐ ܕܐܢܐ ܚܠܛܢ ܝܢ ܐܢܬ ܚܠܛܬ. ܙܐ ܐܢܐ ܐܝܟ ܡܫܝܚܝܐ، ܐܗܐ ܝܠܗ ܐܘܪܚܐ ܕܡܫܝܚܝܘܬܐ. So you have it wrong. You have it wrong. ܐܢܐ ܐܝܟ ܡܫܝܚܝܐ، ܝܘܢ ܒܟܠܝܐ ܒܐܡܪܐ ܚܙܝܡܘܢ، ܐܢܐ ܩܕܡ ܬܪܝ ܚܘܪܙܐ ܐܡܝܪܝ ܡܪܢ ܕܝܠܗ ܒܐܡܪܐ، ܗܘ ܚܪܬܐ ܥܒܕܬ quote scriptures ܚܠܛܐ، by the way. ܠܐ ܝܠܗ ܓܘ ܡܬܝ ܒܐܡܪܐ ܠܐ ܐܟܠ ܠܗ ܘܠܐ ܫܬܐ ܠܗ، ܠܝܬ ܗܕܟܐ ܡܢܕܝ. ܒܐܡܪܐ ܨܡ ܠܗ 40 ܝܘܡܢ̈ܐ 40 ܠܝܠܘ̈ܬܐ ܘܟܦܢ ܠܗ. ܠܐ ܝܠܗ ܒܐܡܪܐ ܠܐ ܐܟܠ ܠܗ ܠܐ ܫܬܐ ܠܗ. ܐܝܢ ܩܐ ܡܘܫܐ ܝܠܗ ܗܡܙܘܡܐ. So we're both wrong. So you're quoting scriptures incorrectly. I'm not interpreting but teaching the scriptures، ܚܘܫ ܐܡܪܚ، ܠܐ ܐܝܟ ܕܝܠܗ. ܕܐܡܪܝ ܩܘܡܐ ܕܝܢ ܗܘܐ ܒܐܡܪܐ، ܠܐ ܝܠܗ ܒܐܡܪܐ ܟܦܢ ܠܗ ܘܨܗܐ ܠܗ، ܒܠܟܐ ܕܡܝ̈ܐ ܫܬܝܐ ܠܗ، ܝܠܗ ܟܠ ܕܐܟܝ ܗܘܝܐ. ܘܐܢܬ ܒܐܬܝܐ ܝܢ ܒܟܬܒܐ ܝܠܗ ܚܕ ܕܢܐ ܒܟܪܒܐ ܙܐ. ܝܒܐ ܚܠܛ، I'm sorry، ܡܪܝ ܦܘܠܘܣ ܫܡܥܘܢ ܟܐܦܐ ܐܝܓܗ ܕܦܝܫ ܠܗ ܓܘܒܝܐ، ܡܪܝ ܫܡܥܘܢ ܟܐܦܐ. ܗܕܟ ܚܙܚ ܚܠܛܐ ܕܝܠܗ ܫܡܥܘܢ ܟܐܦܐ ܒܕ. ܟܠܢ ܚܠܛܚ، ܐܝܢܐ ܡܘ، ܐܢܐ ܠܐ ܢܟܦܢ ܐܙܠܢ ܒܩܪܢ ܘܣܚܣܢ ܕܒܘܩܪܝ. ܒܘܩܪܝ ܣܘܚܣܐ ܠܝ ܡܢ ܩܕܝܫܘܬܐ. ܕܐܡܝܪܗ ܚܙܝ ܡܢ ܩܕܝܫܘܬܐ ܡܘ ܐܡܝܪܗ. ܐܬܝܡܘܢ ܒܠܐ، ܥܕܬܐ ܫܠܝܚܝܬܐ ܗܕܟܐ ܓܘܘܒ ܝܗܒܝ. ܐܒܗ̈ܬܐ ܕܥܕܬܐ ܗܘܝܢܐ ܒܟܬܒܐ، ܡܠܦܢܘܬܐ، ܠܐ، ܐܢܐ ܒܚܫܒܢ، it doesn't concern me what you think. It shouldn't concern، ܐܢܐ ܐܝܓܗ ܕܐܡܪܢ ܐܢܐ ܒܚܫܒܢ، ܐܝܬܠܘܟܘܢ ܗܝ ܥܕܢܐ ܦܣܣܐ، ܐܙܝܬܘܢ ܚܕ ܓܠܣ ܡܝ̈ܐ ܫܬܝܬܘܢ، ܗܠ ܚܫܒܬܐ ܕܝܝ ܡܕܥܪܢܐ، ܬܡܘܢ ܐܡܪ، ܠܐ ܡܘܪܝ ܡܘܕܝ ܒܚܫܒܐ، ܡܘܪܝ ܥܕܬܐ ܡܘ ܝܠܗ ܡܘܠܦܬܐ، ܐܒܗ̈ܬܐ ܡܘ ܝܢܐ ܡܘܠܦܐ، ܟܬܒܐ ܩܕܝܫܐ ܡܘ ܝܠܗ ܡܠܘܦܐ. ܩܕܝܫܘܬܐ ܐܡܝܪܗ ܐܒܗ̈ܬܐ ܒܟܬܒܐ ܝܢܐ ܩܕ ܐܗܐ ܕܝܠܗ ܒܐܡܪܐ ܡܪܢ ܟܦܢ ܠܗ، ܠܐ ܝܗܘܐ ܩܕ ܣܢܝܩܐ ܝܗܘܐ ܠܟܦܢܐ. ܣܒܒ ܟܡܝܠ ܝܗܘܐ. ܐܝܢܐ ܟܦܢܐ ܙܐ ܫܩܠ ܠܗ ܠܓܢܗ ܩܐ ܒܘܬ ܚܛܪ ܕܝܢ. So I stand corrected، ܕܘܢ ܡܕܪܘܣܘ ܓܢܝ. ܕܘܢ ܡܕܪܘܣܘ ܓܢܝ. ܒܚܘܒܐ ܒܒܣܝܡܘܬܐ. So please، ܐܝܓܗ ܕܒܟܬܒܐ ܝܬܘܢ، ܝܕܥܢ ܚܕܟܡܐ ܡܢܘܟܘܢ ܠܐ ܝܬܘܢ ܗܕܡ̈ܐ ܕܥܕܬܐ ܕܡܕܢܚܐ. ܘܐܝܬܠܘܟܘܢ ܚܕ ܣܢܝܬܐ ܕܪܩܘܒܠ ܕܥܕܬܐ ܕܡܕܢܚܐ. I'm sorry، ܚܕ ܝܘܡܐ ܓܪܓ ܗܡܙܡܚ ܠܗ، ܚܙܚ ܐܢܐ ܣܢܝܬܐ ܩܡܘ ܣܢܝܬܐ ܐܝܬܢ. ܝܥܢܝ ܚܕ ܣܢܝܬܐ ܝܠܗ ܗܕܟܐ ܡܢ ܕܝܬ ܐܚܬܘܢ ܐܢ ܝܗܒܝ ܣܝܦܐ ܦܪܡܝܬܘܢ ܥܩܪܐ ܕܥܕܬܐ ܕܡܕܢܚܐ ܒܥܝܬܘܢ، ܠܐ ܡܨܝܬܘܢ. ܪܒܨܢ ܢܟܣܐ ܝܠܗ ܣܒܒ ܥܕܬܐ ܕܡܕܢܚܐ، ܐܢܐ 2023 ܫܢ̈ܐ ܐܝܬܢ ܘܝܠܗ ܥܡ ܥܕܬܐ ܫܠܝܚܝܬܐ ܕܡܪܢ ܡܘܬܒܐ ܠܗ ܘܐܣܝܪܬܐ ܝܠܗ ܒܡܫܝܚܐ. ܐܝܢܐ ܐܢܐ ܚܠܛܐ ܒܬ ܗܘܢ، ܗܐ، ܐܢܐ ܒܠܟܐ ܕܟܠܢ ܚܕ ܡܢܕܝ ܐܡܪܢ ܠܐ ܫܪܝܪܐ، ܝܢ ܙܐ ܠܐ ܒܣܚܣܝܬܐ ܨܦܝܝ، ܕܘܢ ܡܘܕܘܝܐ. ܠܐ ܝܠܗ؟ Blessed is the man. So، ܟܬܘܒܘܢ ܒܚܘܒܐ ܒܣܝܡܘܬܐ، ܐܢ ܒܣܡܐ ܠܘܟܘܢ. ܕܝܠܢܐܝܬ ܠYouTube، ܝܢ ܠܐ ܚܙܝܐ ܐܝܓܗ ܕܝܬܘܢ ܒܟܬܒܐ. ܘܒܥܪܒܝ ܠܐ ܟܬܒܘܢ، ܠܐ ܝܕܥܢ ܩܪܢ ܥܪܒܝ. ܐܝܓܗ ܕܝܢ ܥܒܕܐ Google Translate، ܚܕܟܡܐ ܓܗ̈ܐ ܙܐ ܠܐ ܝܠܗ ܨܦܝܝ ܫܚܠܘܦܐ. So ܒܥܪܒܝ ܠܐ ܟܬܒܘܢ، ܟܬܒܘܢ ܓܪܫܘܢܝ، ܟܬܒܘܢ ܠܫܢܐ ܐܬܘܪܝܐ، English ܝܢܐ ܒܩܪܝܐ ܠܫܢܐ ܐܬܘܪܝܐ. So ܐܗܐ ܡܢܕܝ ܕܘܢ ܡܕܪܘܣܐ ܐܚܘܢܘ̈ܬܝ ܚܬܘ̈ܬܝ. ܓܘ ܓܘܢ ܙܐ، ܠܐ ܝܗܘܐ ܩܕ ܐܚܬܘܢ ܐܡܪ، ܠܐ ܝܗܘܐ ܩܕ ܡܫܝܚܐ ܣܢܝܩܐ ܝܗܘܐ ܩܕ ܡܢܝܚ ܗܘܐ، ܐܝܢܐ ܡܠܘܦܐ ܝܗܘܐ. ܡܢܝ ܝܠܗ ܒܐܡܪܐ ܝܠܗ ܩܐ ܡܘܫܐ، ܒܐܡܪܐ ܡܫܟܚ ܠܘܟ ܐܢܫ̈ܐ، ܒܓܢܘܟ ܠܐ ܡܨܬ ܐܗܐ ܫܘܠܐ ܥܒܕܬ ܠܗ، ܐܠܗܐ ܝܠܗ ܒܐܡܪܐ. ܠܐ، ܚܪܬܐ ܓܒܘܝܐ ܝܠܗ 70، ܚܘܪܕܩܢܐ ܒܚܫܒܢ. Please, I'm just saying ܒܚܫܒܢ، ܠܐ ܟܬܒܝܬܘܢ ܡܢܕܪܫ، ܐܢܬ ܠܐ ܝܘܬ ܒܝܕܥܝܐ ܠܐ ܝܕܥܢ، anyway، ܫܒܘܩܘܢ ܐܝܢ، ܐܠܗܐ ܗܝܪ ܩܐ ܟܠܢ. ܦܝܫ ܠܗ ܚܕܟܡܐ ܝܘܡܢ̈ܐ ܠܟܣ ܕܐܢܝ ܬܠܡܝ̈ܕܐ ܕܝܗܘܘ ܓܘ ܕܪܡܣܘܩ. ܦܝܫܐ ܝܠܗ ܬܡܐ ܘܐܚܪܢܐ ܫܪܘܝܐ ܝܢܐ ܚܝ̈ܐ ܚܕܬܐ ܒܝܫܘܥ ܡܫܝܚܐ. So، ܐܢ ܐܡܪܝܬܘܢ born again, born from above، ܝܗܘܐ ܐܝܓܗ ܕܡܫܝܚܐ ܐܚܟܝ ܚܙܐ ܠܗ ܘܐܘܐ ܐܢܫܐ ܥܡܕ ܠܗ. ܠܐܟܐ ܝܠܗ born anew. This is born anew. Because you have been put to death with Christ in baptism، ܝܥܢܝ ܡܝܬ ܠܘܟ، ܘܚܕ ܡܘܠܕܐ ܚܕܬܐ ܒܗܘܝܘܟ ܝܠܗ، ܘܟܠܗ ܗܝ ܚܛܝܬܐ ܐܨܠܝܬܐ ܘܟܠܗ ܗܘ ܒܪܢܫܐ ܥܬܝܩܐ ܦܝܫܐ ܝܠܗ ܬܘܡܙܐ ܓܘ ܡܥܡܘܕܝܬܐ ܩܕܝܫܬܐ ܕܡܫܝܚܐ ܡܘܬܒܐ ܠܗ ܩܐ ܟܠܗ ܐܢܝ ܕܗܡܢܝ ܘܐܬܝ ܘܩܒܠܝ ܠܗ ܐܗܐ ܚܠܡܬ ܩܕܝܫܬܐ. ܬܫܒܘܚܬܐ ܠܫܡܐ ܕܡܪܝܐ ܡܫܝܚܐ، ܗܕܝܐ ܒܟܠ ܙܒܢܐ ܘܠܥܠܡ ܥܠܡܝܢ. ܐܡܝܢ.